ܐܕܝܘܡ ܓܘ ܚܘܪܙܐ ܕܥܕܢܐ ܦܝܫܢܬܐ ܕܐܝܬܠܢ، ܡܢܕܪܫ ܒܥܝܢ ܝܗܒܢܘܟܘܢ ܚܕܟܡܐ ܣܪܣܛܘܝܬ̈ܐ ܒܘܬ ܐܘܡܬܐ ܐܫܘܪܝܬܐ. ܡܝܢ ܩܐ ܕܝܘܡ ܪܒܐ ܓܗ̈ܐ ܐܚܢܢ ܐܫܘܪ̈ܝܐ ܢܦܝܠܚ ܠܒܬܪܐ، ܐܢܐ 2500، 2600 ܫܢ̈ܐ ܢܦܝܠܚ ܠܒܬܪܐ. ܕܠܐ ܝܘܚ ܡܘܦܪܡܘ ܓܢܢ ܩܐ ܒܢܝ̈ ܐܘܡܬܢ ܘܩܐ ܢܘܟܪ̈ܝܐ. ܗܕܟܐ ܢܘܟܪ̈ܝܐ ܟܠ ܡܢܕܝ ܝܢܐ ܙܡܝܪܐ ܓܘ ܢܬܢ، ܝܢ ܐܡܝܪܐ ܩܐ ܕܝܢ، ܩܘܒܠܚ. ܣܒܒ ܝܘܚ ܓܘ ܚܫܟܐ، ܓܘ ܥܪܩܐ، ܓܘ ܩܛܠܐ، ܠܐ ܝܠܗ ܗܘܝܬܐ ܡܨܥܝܐ ܕܡܒܘܥܐ ܕܟܘܢܫ ܡܛܥܢܘܝܬ̈ܐ، ܟܠܚ ܓܘ ܦܬܐ ܕܢܘܟܪ̈ܝܐ ܘܐܢܝ ܒܟܝܦܐ ܒܠܒܫܢ ܬܫܥܝܬܐ ܕܝܢ. ܘܥܒܝܕܢ ܝܢܐ ܩܪܝܒܝܐ ܠܬܫܥܝܬܐ ܕܐܒܗ̈ܬܢ، ܥܒܝܕܢ ܝܢܐ ܩܪܝܒܝܐ ܠܫܡܢ ܐܫܘܪܝܐ، ܥܒܝܕܢ ܝܢܐ ܩܪܝܒܝܐ ܠܟܠ ܡܢܕܝ. ܐܕܝܐ ܟܕ ܐܠܗܐ ܐܕ ܡܢ ܚܠܬܐ ܝܗܒܐ ܠܗ ܩܐ ܐܘܡܬܐ ܐܬܘܪܝܬܐ ܕܐܝܬܠܢ ܓܘܢܩ̈ܐ ܚܡܬܢ ܝܠܝܦ̈ܐ ܡܘܪܕܢܐ ܥܝܢ̈ܐ ܦܬܝܚ̈ܐ ܠܡܪܕܘܬܐ ܬܒܝܠܝܬܐ، ܕܝܢܐ ܩܪܝܐ ܒܥܕܢܐ ܕܘܢܝܐ ܡܐܝܟܐ ܝܠܗ ܐܬܝܬܐ، ܐܝܟܐ ܝܠܗ ܒܪܚܫܐ. ܐܝܬܠܢ ܗܕܝܐ ܫܘܬܐܣ̈ܐ ܚܝܠܢ̈ܐ ܦܪܝܣܐ ܓܘ ܟܠ ܕܘܢܝܐ. ܐܝܬܠܢ ܡܒܘܥܐ ܕܟܘܢܫ ܡܛܥܢܘܝܬ̈ܐ ܗܪ ܡܐܟ ܡܠܬ̈ܐ ܐܚܪ̈ܢܐ. ܡܘܕܝ ܝܠܗ ܡܟܠܘܝܢ ܩܕ ܐܚܢܢ ܫܪܝܪܘܬܐ ܕܐܘܡܬܢ، ܐܡܪܚ ܠܗ ܩܡ ܕܟܠ ܩܐ ܒܢܘܢ̈ܐ ܕܐܘܡܬܢ ܡܪܫܚ ܠܗܘܢ ܡܢ ܕܐܗܐ ܫܢܬܐ ܥܡܘܩܬܐ، ܕܪܒܐ ܡܢܝܗܝ ܪܚܝܩܐ ܝܢܐ ܡܢ ܕܐܢܝ ܫܘܠܢ̈ܐ ܐܘܡܬܢܝ̈ܐ ܥܕܬܢܝ̈ܐ، ܣܒܒ ܩܪܝܐ ܝܢܐ ܬܫܥܝܬܐ ܒܘܠܒܫܬܐ ܕܐܘܡܬܢ. ܐܝܢܐ ܐܢ ܬܫܥܝܬܐ ܫܪܝܪܬܐ ܦܝܫܐ ܡܘܝܬܐ ܘܡܘܩܪܒܬܐ ܩܐ ܕܝܗ ܘܡܘܦܪܡܬܐ ܩܐ ܕܝܗ، ܩܕ ܐܒܗܬܘܟܘܢ ܠܐ ܝܗܘܘ ܐܒܗ̈ܬܐ ܚܢܦ̈ܐ، ܝܗܘܘ ܐܢ ܩܕܡܝ̈ܐ ܕܗܘܡܢ ܒܐܠܗܐ ܝܚܝܕ ܟܠ، ܘܐܗܐ ܐܘܡܬܢ ܝܗܘܐ ܐܘܡܬܐ ܩܕܡܝܬܐ ܕܗܘܡܢ ܒܡܪܢ ܝܫܘܥ ܡܫܝܚܐ، ܘܐܗܐ ܐܘܡܬܐ ܕܝܢ ܗܠܐ ܗܡܙܘܡܐ ܝܠܗ ܗܘ ܠܫܢܐ ܕܡܪܢ ܝܫܘܥ ܡܫܝܚܐ، ܘܐܗܐ ܐܘܡܬܢ ܡܢ ܩܕܡ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܟܐ ܗܡܢܝ ܗܘܐ ܗܪ ܒܕܐܗܐ ܐܠܗܐ ܕܝܗ ܗܡܘܢܐ ܥܠܗ ܘܡܙܒܛܚ. ܗܝ ܥܕܢܐ ܒܘܫ ܕܗܘܚ ܚܝܠܢ̈ܐ ܝܢ ܐܠܗܐ ܒܬ ܒܪܐ ܓܘܢ ܚܕ ܚܝܠܐ ܡܓܒܢܐ، ܩܕ ܩܝܡܚ ܟܪܚ ܠܐܩܠܐ ܕܝܢ. ܕܠܐ ܡܟܦܚ ܪܫܐ ܩܐ ܐܚܪܢܐ، ܩܐ ܐܘܦ ܚܕ ܐܢܫܐ ܠܦܬܐ ܕܕܘܢܝܐ. ܙܠܝܡܐ ܝܠܗ ܥܠܢ ܝܢ ܓܪܘܒܐ ܝܠܗ ܙܠܡ ܥܠܢ ܒܕܥܬܝܕ. ܓܘ ܚܘܪܙܢ ܕܥܒܪ ܐܡܪܝ ܩܐ ܕܝܘܟܘܢ ܫܒܥܐ ܬܡܢܝܐ ܫܪܝܪܘܝܬ̈ܐ، ܬܡܘܢ ܬܚܪܝܬܘܢ ܠܗܘܢ، ܠܐ ܡܢܫܝܬܘܢ ܠܗܘܢ. ܐܢܐ ܠܐ ܒܥܝܢ ܥܒܕܢ ܬܢܝܬܐ ܥܠܗ. ܥܒܪܚ ܓܘ ܚܕܟܡܐ ܣܒܛܘܝܬ̈ܐ ܒܘܬ ܐܘܡܬܢ ܐܫܘܪܝܬܐ. ܩܕܡ ܟܠ ܗܕܟܐ ܒܫܪܢܐ. ܐܚܢܢ ܐܫܘܪ̈ܝܐ ܓܪܓ ܝܕܥܚ ܬܫܥܝܬܐ ܕܐܘܡܬܢ، it's a fact ܩܕ ܦܝܫܬܐ ܝܠܗ ܒܘܠܒܫܬܐ. ܕܝܘܚ ܩܪܝܐ ܓܘ ܟܬܒܐ ܕܢܘܟܪܝܐ، ܐܢ ܗܘܝ ܥܪܒܝܐ، ܐܢ ܗܘܝ ܦܪܣܝܐ، ܐܢ ܗܘܝ ܬܘܪܟܝܐ، ܐܢ ܗܘܝ ܐܢܓܠܣܢܝܐ، ܐܢ ܗܘܝ ܓܪܡܢܝܐ، ܒܡܬܚܐ ܕܕܪܐ ܕܥܒܪ. ܣܒܒ ܐܢܝ ܕܐܢܐ ܥܡܐ، ܐܢܝ ܟܬܝܒ̈ܬܐ ܒܘܬ ܬܫܥܝܬܐ ܕܝܢ ܘܥܕܬܢ ܕܝܢ ܫܩܝܠܐ ܝܢܐ ܡܢ ܟܬܝܒ̈ܬܐ ܩܕܡܝ̈ܐ ܕܝܗܘܕܝ̈ܐ ܝܢܐ، ܕܝܘܢܝ̈ܐ ܝܢܐ، ܕܪ̈ܘܡܢܝܐ ܝܢܐ، ܐܢܐ ܬܠܬܐ ܐܡܘܬ̈ܐ ܕܝܗܘܐ ܐܢ ܕܫܡܢ̈ܐ ܪܒܐ ܡܪܝܪ̈ܐ ܕܪܩܘܒܠ ܕܐܫܘܪ̈ܝܐ، ܕܫܡܢ ܫܘܚܠܦ ܠܗܘܢ، ܦܠܛ ܠܗܘܢ ܡܪܐ ܥܠ ܝܪܬܘܬܐ ܕܝܢ، ܦܠܛ ܠܗܘܢ ܡܪܐ ܥܠ ܬܫܥܝܬܐ ܕܝܢ. So ܐܢܐ ܥܡܐ ܐܚܪܢܐ ܕܗܕܝܐ ܓܘ ܡܕܢܚܐ ܐܢܝ ܡܨܝܚܐ ܝܢܐ ܐܗܐ ܬܫܥܝܬܐ ܝܢ ܡܢ ܝܘܢܝ̈ܐ ܡܨܝܚܘܗ ܝܢܐ، ܝܢ ܡܢ ܓܪܝܟܝ̈ܐ، ܝܢ ܡܢ ܪ̈ܘܡܢܝܐ. ܘܛܠܘܢ ܬܢܐ ܡܠܬ̈ܐ ܩܪܝܡ ܓܘ ܬܫܥܝܬܐ ܡܘܕ ܒܠܒܫܝܬܐ، ܒܠܒܫܘܢ ܬܫܥܝܬܐ ܕܝܢ. ܕܝܢܐ ܒܘܚܠܐ ܒܝܕ civilization ܐܬܘܪܝܐ ܐܒܗܬܢ ܝܗܒܐ ܠܗܘܢ ܩܐ ܕܘܢܝܐ، ܘܟܠ ܚܕ ܡܢܗ ܓܘܪܒܐ ܝܠܗ ܚܕ ܣܗܡܐ ܡܢܗ ܥܒܕ ܠܗ ܕܓܢܗ. ܩܕܡ ܟܠ ܐܗܐ ܣܪܣܬܘܬܐ ܓܪܓ ܝܕܥܚ ܠܗ. ܩܕ ܬܫܥܝܬܢ ܦܝܫܐ ܝܠܗ ܡܘܩܪܝܬܐ ܩܐ ܕܘܢܝܐ ܗܕܝܐ، ܠܐ ܝܠܗ ܗܝ ܬܫܥܝܬܐ ܫܪܝܪܬܐ ܕܐܘܡܬܐ ܐܫܘܪܝܬܐ. ܦܝܫܬܐ ܝܠܗ ܒܘܠܒܫܬܐ، ܦܝܫܬܐ ܝܠܗ ܫܘܚܠܦܬܐ. ܩܕ ܡܟܡܠܚ ܠܗ ܐܗܐ ܫܘܠܐ، ܗܪ ܐܙܠܚ ܘܩܪܚ ܟܬܝܒ̈ܬܐ ܕܐܢܝ archaeologist، Assyriologist، ܗܡ ܡܢ ܫܪܬܐ ܕܕܪܐ ܕ20 ܘܠܒܬܪܐ ܫܘܪܐ ܠܗܘܢ ܒܕܐܗܐ ܣܪܣܬܘܬܐ. ܐܝܡܢ ܟܐܦ̈ܐ ܕܐܒܗܬܢ ܫܘܪܐ ܠܗܘܢ ܡܩܘܚܐ. ܗܠ ܦܠܓܐ ܕܕܪܐ ܕ19 ܐܗܐ ܙܠܘܡܝܐ ܦܝܫܐ ܡܘܬܒܐ ܥܠܢ ܐܚܢܢ ܐܬܘܪ̈ܝܐ. ܕܘܢܝܐ ܦܝܫܐ ܩܕ ܐܚܢܢ ܦܝܫܚ ܡܫܝܢ ܦܬܐ ܕܐܪܥܐ. ܐܝܢܐ ܒܦܠܓܐ ܕܕܪܐ ܕ19 ܐܠܗܐ ܐܡܝܪܗ enough is enough. ܐܬ ܡܫܝܚܐ ܐܡܝܪܗ، ܐܢ ܒܢܘܢ̈ܐ ܫܬܩܝ، ܩܝ̈ܐ ܒܬ ܡܩܘܚܝ. ܩܝ̈ܐ، ܠܘܚ̈ܐ، ܩܝܡܝܬ̈ܐ ܕܐܬܘܪ̈ܝܐ ܦܝܫ ܠܗܘܢ ܦܘܠܛܐ ܡܢ ܓܘ ܐܬܪܐ ܕܒܝܬ ܢܗܪܝܢ ܫܘܪܐ ܠܗܘܢ ܡܩܘܚܐ ܒܘܬ ܥܠܝܘܬܐ، ܒܘܬ ܓܢܒܪܘܬܐ، ܒܘܬ ܗܝܡܢܘܬܐ ܫܪܝܪܬܐ ܕܐܒܗܬܢ. ܚܕ ܡܢ ܕܐܢܝ ܓܢܒܪ̈ܐ ܕܗܘܝܪܗ ܐܗܐ ܡܣܠܐ ܦܠܛܘ ܥܠ ܦܬܐ ܗܠܒܬ ܝܗܘܐ Sir Henry Layard، Sir Henry Rawlinson، ܡܣܝܘ ܒܘܬܐ، consultant ܐܢܓܠܣܢܝܐ ܓܘ ܡܘܨܠ، ܘܒܫܪܬܐ ܕܕܪܐ ܕ20 ܝܗܘܐ ܚܕ archaeologist ܓܪܡܢܝܐ، ܦܪܝܕܪܝܟ ܕܠܬܣܟ ܝܗܘܐ ܫܡܗ، ܐܘܐ ܒܘܫ ܡܘܟܪܒܐ ܝܠܗ ܐܢܐ ܕܫܡܢ̈ܐ ܕܐܘܡܬܢ. ܡܕܝܢܬܐ ܕܩܐ ܝܗܘܕܝ̈ܐ ܒܘܫ ܡܘܟܪܒ ܠܗ. ܣܒܒ ܐܘܐ ܬܪܝ ܓܗ̈ܐ ܬܠܬܐ ܓܗ̈ܐ ܚܙܘܩܝܐ ܥܒܕ ܠܗ ܡܕܝܢܬܐ ܕܒܒܠ، ܢܝܢܘܐ ܡܕܝܢܬܐ ܕܐܬܪܐ ܕܒܝܬ ܢܗܪܝܢ. ܕܥܪܗ ܠGermany ܐܡܝܪܗ ܝܒܐ، ܐܚܢܢ ܦܝܫܐ ܥܘܠܕܝܢ ܟܡܐ ܕܪ̈ܐ. ܐܡܝܪܗ ܐܘܪܝܬܐ ܐܝܬܢ ܓܘܗ contradictions, confusions, doubts، ܕܝܠܢܝܐ ܓܘ ܕܐܢܐ ܚܡܫܐ ܟܬܒ̈ܐ ܕܡܘܫܐ ܢܒܝܐ ܟܬܝܒܐ ܝܠܗ. ܘܗܡܙܡܬܐ ܕܐܗܐ ܦܪܝܕܪܝܟ ܒܘܬ ܝܗܘܕܝܘܬܐ ܕܝܠܗ ܒܘܠܒܫܬܐ ܐܢ ܡܣܠܐ ܕܓܘ ܥܕܬܐ، ܥܒܕ ܠܗ ܟܪܐ ܠܗܬܠܪ ܘܐܢ ܚܒܪ̈ܐ ܕܝܗ ܩܕ ܒܩܐ 23 ܫܢ̈ܐ ܚܙܐ ܠܘܟܘܢ ܗܬܠܪ ܓܗ ܡܘܕܝ ܥܒܕ ܐܢ ܝܗܘܕܝ̈ܐ. ܣܒܒ ܦܪܝܕܪܝܟ ܕܠܬܣܟ ܘܐܢ ܚܒܪ̈ܐ ܕܝܗ ܘܐܢ archaeologist، ܒܫܪܐ ܕܕܪܐ ܕ20 ܐܢ ܓܪܡܢܝ̈ܐ ܒܘܫ ܗܘܐ ܠܗܘܢ ܠܚܝܩܐ ܩܕ ܡܛܝ ܗܘܘ ܠܐܬܪܐ ܕܒܝܬ ܢܗܪܝܢ ܡܢ ܒܬܪ Sir Henry Layard، ܐܢ ܐܢܓܠܣܢܝ̈ܐ ܘܦܪܢܣܝ̈ܐ ܥܒܪܗܘܢ ܓܘ ܡܘܪܝܘܬܐ ܡܢ ܐܢܓܠܣܢܝ̈ܐ ܘܦܪܢܣܝ̈ܐ ܩܕ ܐܘܦ ܓܪܡܢܝ̈ܐ ܡܛܝ ܗܘܘ ܠܐܬܪܐ ܕܒܝܬ ܢܗܪܝܢ ܩܕ ܚܙܝ ܗܘܘ ܠܗ ܫܪܝܪܘܬܐ ܕܟܬܒܐ ܩܕܝܫܐ. ܣܒܒ ܡܢܕܝܢ̈ܐ ܕܡܘܫܟܚܐ ܠܗܘܢ ܓܘ ܐܬܪܐ ܕܒܝܬ ܢܗܪܝܢ ܡܫܘܪܪܐ ܠܗܘܢ ܗܝܡܢܘܬܐ ܟܪܣܛܝܢܝܬܐ. ܣܒܒ ܐܢܐ ܗܩܝܬ̈ܐ ܕܝܗܘܐ ܦܝܫܐ ܟܬܝܒܐ ܓܘ ܐܘܪܝܬܐ ܘܓܘ ܚܕܬܐ، ܗܠ ܕܪܐ ܕ19، ܦܝܫܐ ܓܘ ܕܪܐ ܕ19، ܠܝܬ ܗܘܐ ܠܢ ܚܕ independent source ܩܕ ܡܙܒܛܝ ܗܘܘ ܩܕ ܐܢܐ ܗܩܝܬ̈ܐ ܓܘ ܐܘܪܝܬܐ ܕܘܙ ܝܢܐ. ܐܝܢܐ ܒܦܠܬܫܝܬܐ ܓܘ ܐܬܪܐ ܕܒܝܬ ܢܗܪܝܢ ܘܐܢܐ ܠܘܚ̈ܐ ܕܡܘܫܟܚܐ ܠܗܘܢ، ܐܢܐ archaeologist ܐܢܓܠܣܢܝ̈ܐ ܘܦܪܢܣܝ̈ܐ ܘܓܪܡܢܝ̈ܐ، my God، ܚܙܐ ܠܗܘܢ ܩܕ ܐܢܐ ܗܩܝܬ̈ܐ ܕܓܘ ܐܘܪܝܬܐ ܟܠܗ ܦܝܫܐ ܝܗܘܐ ܟܬܝܒܐ ܒܐܬܘܪ̈ܝܐ، ܒܣ ܡܫܝܚܝܘܬܐ ܕܘܙ ܝܠܗ. ܗܘ ܡܢܕܝ ܐܚܪܢܐ ܕܚܙܐ ܠܗܘܢ ܩܕ ܝܗܘܕܝܘܬܐ ܓܘ ܐܘܪܝܬܐ ܕܝܠܢܐܝܬ، ܐܢܐ ܗܩܝܬ̈ܐ ܕܒܪܝܬܐ ܕܢܘܡܐ ܐܠܫ ܘܓܠܓܡܫ ܘܛܘܦܢܐ، ܐܢܐ ܠܐ ܝܗܘܐ ܕܝܗ. ܐܢܐ ܩܘܡܝܬܐ ܩܘܡܐ ܗܘܐ ܥܠ ܐܫܘܪ̈ܝܐ. ܝܗܘܕܝ̈ܐ ܐܬܝܐ ܝܢܐ ܡܢ ܒܬܪ ܗܕܐ ܥܒܝܕܐ ܕܓܢܝܗܝ ܘܟܬܝܒܐ ܓܘ ܐܘܪܝܬܐ ܐܝܟ ܕܝܗ ܝܢܐ. ܐܗܐ ܦܪܝܕܪܝܟ ܕܠܬܣܟ ܒܐܡܪܐ ܝܠܗ، ܡܘܫܐ ܢܒܝܐ، ܗܡܙܡܝܬ̈ܐ ܕܐܠܗܐ ܗܕܐ ܫܘܚܠܦܐ ܝܠܗ. ܐܢ Ten Commandments ܓܘ ܝܠܗ ܩܐ ܕܝܗ، ܓܘ ܓܙܪܬܐ ܕܣܝܢܝ، ܐܡܪܐ ܐܠܗܐ ܐܝܡܢ ܐܢܐ ܚܒܪ̈ܢܐ ܐܡܝܪܐ ܠܗ ܩܐ ܕܝܗ، ܐܘܐ ܚܝܫܐ ܝܠܗ ܫܘܚܠܦܐ ܗܡܙܡܝܬ̈ܐ ܕܐܠܗܐ، ܒܬܚܡܢܬܐ ܕܓܢܗ ܟܬܝܒܐ ܝܠܗ ܐܢܐ Ten Commandments. بالله عليك. ܠܐ ܐܚܟܝ ܥܒܝܕܐ ܠܗ ܡܘܫܐ. ܣܒܒ ܬܚܪܝܬܘܢ ܐܠܗܐ ܐܢܐ ܡܚܫܚܝܬ̈ܗ، ܝܥܢܝ ܐܢܐ ܦܘܩܕܢ̈ܗ ܟܬܝܒܐ ܝܠܗ ܥܠ ܬܪܝ ܠܘܚ̈ܐ. ܐܗܐ ܡܘܫܐ ܚܕ ܗܕܟܐ ܟܪܒ ܠܗ، ܫܩܝܠܐ ܝܠܗ ܐܢܐ ܠܘܚ̈ܐ، ܡܚܝܐ ܠܗ ܠܐܪܥܐ ܦܘܬܦܬܐ ܝܠܗ. ܐܠܗܐ ܐܬܐ ܠܗ ܓܗܐ ܬܪܝ ܒܐܝܕܐ ܕܓܢܗ، ܚܪܝܛܐ ܠܗ ܥܠ ܕܐܢܐ ܬܪܝ ܩܝ̈ܐ ܐܢܐ Ten Commandments ܐܚܪ̈ܢܐ. ܡܘܫܐ ܐܝܡܢ ܨܠܐ ܠܗ ܡܢ ܛܘܪܐ ܚܫ ܠܗ ܩܐ ܕܐܢܐ ܒܢܝ̈ ܐܬܪܗ، ܝܢ ܒܢܝ̈ ܡܠܬܗ ܗܩܘܝܐ. ܐܢܐ 10 commandments ܫܘܚܠܦܐ ܝܠܗ. ܝܥܢܝ ܠܐ ܐܡܝܪܐ ܝܠܗ ܩܐ ܕܝܗ ܐܝܟ ܕܐܠܗܐ ܐܡܝܪܐ ܝܠܗ. ܚܕܟܡܐ ܡܢܝܗܝ ܕܘܟܐ ܫܘܚܠܦܐ ܝܠܗ، ܚܕܟܡܐ ܡܢܝܗܝ ܚܒܪ̈ܢܐ ܕܓܢܗ ܡܘܬܐ ܠܗ ܡܢ ܓܒܐ ܕܚܒܪ̈ܢܐ ܕܐܠܗܐ. ܕܘܠܗ ܐܗܐ ܦܪܝܕܪܝܟ ܕܠܬܣܟ ܓܘܘܒ ܠܗ ܛܘܦܣܐ ܓܘ ܕܗܘ ܟܬܒܐ، ܗܝ ܡܪܡܝܬܐ ܕܝܗ ܝܗܒܐ ܠܗ ܩܡ ܟܝܣܪ ܕܓܪܡܢܝܐ، ܓܘ ܕܗܝ institute ܬܡܐ ܓܘ ܕܪܐ ܕ19، ܫܢܬܐ 1919، 1920. ܩܪܢܘܟܘܢ ܡܢܕܝܢ̈ܐ ܐܚܪ̈ܢܐ. ܐܗܐ ܦܪܝܕܪܝܟ ܕܠܬܣܟ ܚܕܟܡܐ ܡܢܕܝܢ̈ܐ ܡܘܩܪܒ ܠܗ ܩܐ ܥܠܡܐ، ܫܪܐ ܕܕܪܐ ܕ20، ܟܠܗ ܝܘܪܘܦ ܫܓܫ ܠܗ. ܐܝܡܢ ܩܐ ܓܗܐ ܩܕܡܝܬܐ ܡܘܙܒܛ ܠܗ، ܝܒܐ، ܐܗܐ ܐܘܪܝܬܐ ܕܝܢܐ ܟܬܝܒܐ ܝܗܘܕܝ̈ܐ، ܐܝܬܢ ܪܒܐ ܕܘܓܠܐ ܓܘܗ. ܪܒܐ exaggerations ܐܝܬܢ ܓܘܗ. ܪܒܐ contradiction. ܓܘ ܕܐܢܐ ܚܡܫܐ ܐܡܪܐ ܝܠܗ، ܓܘ ܕܐܢܐ ܚܡܫܐ ܟܬܒ̈ܐ ܕܡܘܫܐ ܟܬܝܒܐ ܝܠܗ، ܐܢܐ ܚܡܫܐ ܟܬܒ̈ܐ ܩܕܡܝ̈ܐ ܕܐܘܪܝܬܐ ܡܘܫܐ ܟܬܝܒܐ ܝܠܗ. ܐܡܪܐ ܒܬ ܚܙܝܬܘܢ double talk. ܝܥܢܝ ܚܕ ܕܘܟܬܐ ܚܕ ܡܢܕܝ ܐܡܪܐ ܝܢܐ، ܓܘ ܚܕ ܕܘܟܬܐ ܐܚܪܬܐ ܚܕ ܡܢܕܝ ܐܚܪܢܐ، contradict ܥܒܕܐ ܝܢܐ، ܝܢ ܒܟܠܝܐ ܝܢܐ ܕܪܩܘܒܠ ܕܗܝ ܗܡܙܡܬܐ ܕܝܠܗ، ܐܚܬܘܢ ܡܘܫܐ ܡܘܫܝܐ ܝܠܗ ܡܘܕܝ ܝܠܗ ܟܬܝܒܐ ܓܘ ܚܕ ܟܬܒܐ ܡܘܕܝ ܩܡ ܕܗܘ ܟܬܒܐ ܐܚܪܢܐ. Double talk. ܐܡܪܐ ܐܝܬܢ ܓܘ ܕܐܗܐ ܟܬܒܐ ܕܐܘܪܝܬܐ، ܐܢܐ ܚܡܫܐ ܟܬܒ̈ܐ ܕܡܘܫܐ ܟܬܝܒܐ ܝܠܗ، ܐܝܢܐ ܕܒܪܝܬܐ ܘܕܡܦܩܢܐ ܘܐܢ ܚܡܫܐ ܟܬܒ̈ܐ ܩܕܡܝ̈ܐ. ܐܡܪܐ ܒܬ ܚܙܝܬ ܐܝܬܢ contradiction ܓܘܗ. ܝܥܢܝ ܠܐ ܝܢܐ ܟܬܝܒܐ ܣܙܓܘܪܐ ܡܘܕܠܐ. Double talk. confusion، ܝܥܢܝ ܚܒܛ ܘܚܪܒܫ ܐܝܬܢ، ܐܝܬܢ doubt، ܐܝܬܢ ܫܟܘܬܐ ܓܘܗ. So ܐܡܪܐ ܝܠܗ ܚܒܪܐ ܕܡܘܫܐ ܠܐ ܝܗܘܐ ܚܒܪܐ ܕܐܠܗܐ. ܣܒܒ ܡܘܫܐ ܚܒܪܐ ܕܐܠܗܐ ܫܘܚܠܦܐ ܝܠܗ. ܝܗܒ ܠܗ ܠܛܘܦܣܐ، ܓܘ ܕܗܝ ܟܬܒܐ ܐܢܐ ܡܘܚܙܝܢ ܩܐ ܕܝܘܟܘܢ. ܝܗܒ ܠܗ ܠܛܘܦܣܐ. ܙܐ ܡܘܕܝ ܡܩܪܢܐ ܩܐ ܕܝܘܟܘܢ، ܩܕ ܠܐ ܐܡܪܝܬܘܢ ܐܢܐ ܚܒܪ̈ܢܐ ܣܪܓܘ ܕܐܕܝ ܫܘܠܐ. ܐܢܐ ܡܢܕܝ ܕܝܢ ܒܐܡܪܐ ܩܐ ܕܝܘܟܘܢ، ܓܪܓ ܐܝܟ ܐܫܘܪ̈ܝܐ ܩܒܠܚ ܠܗܘܢ ܐܝܟ facts. ܩܕ ܬܫܥܝܬܐ ܕܐܘܡܬܢ، ܐܗܐ ܡܢܕܝ ܕܒܩܪܝܐ ܓܘ ܚܕܬܐ، ܓܘ ܐܘܪܝܬܐ ܦܩܠܝܬܘܢ ܠܝ، ܠܐ ܝܠܗ ܫܪܝܪܐ. ܡܘܫܐ ܢܒܝܐ ܡܘܝܐ ܠܗ ܫܘܚܠܦܐ ܓܘܗ. ܝܥܢܝ ܡܘܫܐ ܢܒܝܐ ܓܘܪܒ ܠܗ the divine words of God، ܫܚܠܦ ܠܗܘܢ، ܥܒܕ ܠܗܘܢ the divine words ܕܡܘܫܐ ܢܒܝܐ، ܦܪܕܪܝܟ ܕܠܣܓ ܒܐܡܪܐ ܝܠܗ. ܐܡܪܐ ܐܚܢܢ ܐܗܐ ܡܢܕܝ ܠܐ ܩܒܠܚ ܠܗ. ܐܚܢܢ ܒܬ ܩܒܠܚ ܐܝܟ ܒܪܢܫܐ، ܐܝܟ ܡܫܝܚܝ̈ܐ، the divine words of God. ܐܝܢܐ ܠܝܬܠܢ ܕܘܟܐ ܩܕ ܐܚܢܢ ܩܒܠܚ divine words ܕܡܘܫܐ ܢܒܝܐ. ܣܒܒ ܐܡܪܐ ܡܘܫܐ ܢܒܝܐ، ܚܕܟܡܐ ܚܒܪ̈ܢܐ ܕܐܠܗܐ ܝܗܒܐ ܠܗ ܩܐ ܕܝܗ، ܗܘ interpret ܥܒܝܕܐ ܠܗ، ܝܢ ܫܘܚܠܦܐ ܠܗ ܐܝܟ ܦܪܡܝܬܐ ܕܝܗ، ܘܡܘܕܥܐ ܠܗ ܩܐ ܥܠܡܐ ܕܝܗ. ܐܡܪܐ ܝܠܗ the Old Testament is itself responsible for this. ܝܥܢܝ ܐܕܩܐ ܥܬܝܩܬܐ ܝܠܗ سبب، ܝܠܗ مسؤول ܕܐܗܐ ܡܢܕܝ ܕܝܠܗ ܩܘܘܡܐ. Contradiction, confusion, doubt. The Old Testament in itself is itself responsible for this, with its numberless contradictory double narratives and with absolutely inextricable confusion that has arisen in the five books of Moses, through constant revision and interchange. ܐܡܝܪܐ ܠܝ ܩܐ ܕܝܘܟܘܢ، ܐܡܪܐ ܣܒܒ ܕܐܗܐ ܚܒܛ ܘܚܪܒܫ ܐܝܬܢ ܓܘ ܡܪܥܝܬܐ ܕܟܪ̈ܣܛܝܢܐ ܠܦܬܐ ܕܕܘܢܝܐ، ܐܝܬܠܢ ܒܐܡܐ̈ܐ ܒܐܠܦ̈ܐ ܕܟܪ̈ܣܛܝܢܐ، ܟܠ ܡܢܝܗܝ aggregate ܥܒܝܕܐ ܝܢܐ ܓܢܝܗܝ، ܟܠ 50 60 ܓܢܬ̈ܐ ܓܘ ܚܕ ܡܪܥܝܬܐ، ܬܚܘܬ ܚܕ ܫܡܐ ܦܪܝܫܐ، ܬܚܘܬ ܚܕ ܗܝܡܢܘܬܐ ܦܪܝܫܬܐ. ܐܡܪܐ ܣܒܒ ܕܝܗ ܗܘܝܬܐ ܝܠܗ ܐܗܐ confusion، ܐܗܐ contradiction، ܐܗܐ double talk، ܐܗܐ ܟܫܟܘܬܐ ܓܘ ܟܬܝܒ̈ܬܐ ܕܡܘܫܐ ܢܒܝܐ. To be quite frank, beyond the revelation of God that we, each one of us, carry in our own conscience, we have certainly not deserved a further personal divine revelation. ܐܡܪܐ ܕܗܘܚ ܫܪܝܪ̈ܐ ܡܢ ܐܘܕܠܐ، ܐܡܪܐ ܓܠܝܢܐ ܕܐܠܗܐ ܕܝܗܒܐ ܠܗ ܩܐ ܕܝܢ، ܕܥܒܝܪܢ ܓܘ ܢܝܬܐ ܕܝܢ، ܓܘ ܐܘܣܝܐ ܕܝܢ، ܒܘܬ ܗܕܐ we don't deserve. ܐܡܪܐ ܐܚܪܢܐ ܒܣ ܝܠܗ ܕܐܚܢܢ، ܝܥܢܝ، ܚܒܪܐ ܕܐܠܗܐ، ܚܒܪܐ ܕܐܠܗܐ ܩܕܝܫܐ، substitute ܥܒܕܚ، ܡܬܚ ܒܫܘܦܐ ܚܕܟܡܐ ܚܒܪ̈ܢܐ ܩܕܝܫ̈ܐ، ܩܕ ܨܘܬ ܡܘܫܐ ܢܒܝܐ ܡܘܕܝ ܝܠܗ ܐܡܝܪܐ، ܕܝܗܘܐ ܦܪܝܫܐ ܡܢ ܚܒܪ̈ܢܐ ܕܐܠܗܐ. For up to this day, mankind has absolutely trifled with the original and most revelation of Holy God, the 10 words written on the tables of the law from Sinai. ܐܡܪܐ ܗܠ ܐܕܝܐ ܒܪܢܫܘܬܐ ܗܘܝܬܐ ܝܠܗ ܓܘ ܕܘܪܫܐ ܠܕܐܢܝ ܚܒܪ̈ܢܐ ܕܐܠܗܐ، ܚܒܪ̈ܢܐ ܩܕܝܫ̈ܐ ܕܐܠܗܐ ܕܟܬܝܒܐ ܝܠܗ ܥܠ ܕܐܢܝ ܬܪܝ ܠܘܚ̈ܐ، ܐܢ original one، ܐܢ ܐܨܠܝܐ، ܡܘܕܒܩܐ ܩܐ ܛܘܦܣܐ ܡܢ ܕܐܢܝ ܕܡܘܫܐ ܢܒܝܐ ܡܘܦܪܡܐ ܠܗ ܩܐ ܥܡ ܕܝܗ، ܩܐ شعب ܕܝܗ. ܐܡܪܐ the case is even worse if for the time being we assume the standpoint of the strict letter of the law, for then Moses himself will have to bear terrible reproach, a reproach ascending in one unanimous shriek from all peoples of the world who ask and seek after God. ܐܡܪܐ ܐܘ ܡܢܕܝ ܗܠܐ ܒܘܫ ܚܪܒܐ ܝܠܗ ܩܐ ܗܕܝܐ، ܩܕ ܐܚܢܢ، ܡܓܡ ܦܪܡܢ ܩܐ ܕܝܘܟܘܢ، ܩܕ ܐܚܢܢ ܗܡܢܚ ܒܚܒܪ̈ܢܐ ܕܡܘܫܐ ܢܒܝܐ، ܟܕ ܡܘܫܐ ܢܒܝܐ ܗܘ ܒܫܩܠ ܠܗ، ܝܥܢܝ واجبܘܬܐ ܕܐܢܝ ܚܒܪ̈ܢܐ ܕܝܗ، ܐܢܝ ܕܝܢܐ ܕܪܝܫ ܓܘܫܝܐ ܝܢ ܢܪܗܛܘܬܐ ܓܘ ܥܡܐ ܠܦܬܐ ܕܕܘܢܝܐ. ܗܠܒܬ article ܪܒܐ ܝܪܝܟܬܐ ܝܠܗ، ܕܐܢ ܠܐ ܡܨܢ ܩܪܢ ܟܠܗ ܩܐ ܕܝܘܟܘܢ، ܐܚܟܝ ܚܕܟܡܐ ܢܘܩܙ̈ܐ ܝܥܢܝ ܩܢܬܐ ܕܡܣܠܐ ܕܐܗܐ professor، ܕܝܠܗ ܥܒܝܕܐ ܦܠܬܫܝܬ̈ܐ ܓܘ ܡܕܝܢܬܐ ܕܒܒܠ، ܗܠܒܬ ܓܘ ܓܪܒܝܐ ܕܐܬܪܐ ܕܐ، ܕܡܘܫܟܚܐ ܠܗ ܐܢ ܠܘܚ̈ܐ ܕܐܒܗ̈ܬܢ ܕܝܗܘܘ ܟܬܝܒ̈ܐ ܩܪܝܐ ܠܗ. ܚܙܐ ܠܗ ܪܒܐ ܫܘܚܠܦ̈ܐ ܡܢ ܕܐܢܝ ܗܩܝܬ̈ܐ ܕܐܬܘܪ̈ܝܐ ܗܩܘܝܐ ܝܢܐ، ܘܕܡܘܫܐ ܢܒܝܐ ܗܩܘܝܐ ܝܠܗ، ܝܢ ܝܗܘܕܝ̈ܐ ܗܩܘܝܐ ܝܢܐ ܓܘ ܟܬܒܐ ܕܐܘܪܝܬܐ. ܐܡܪܐ let us be remembered, it is the Almighty God, all embracing, all sustaining, the invisible, the unapproachable one, who amid thunder and lightning from the midst of a cloud and fire announces his most holy will. ܐܡܪܐ ܬܟܪܚ ܩܕ ܐܠܗܐ ܝܠܗ ܟܠܢܝܐ، ܝܠܗ ܡܬܦܝܫܢܐ، ܕܝܠܗ ܠܐ ܡܬܚܙܝܢܐ، ܗܝܟ ܐܢܫܐ ܠܐ ܩܪܒܢ ܐܠܗ. ܡܢ ܓܘ ܚܕ ܥܠܥܠܐ ܕܒܪܩܐ ܘܥܝܒܬܐ ܘܢܘܪܐ، ܡܩܪܘܒܐ ܝܠܗ ܩܐ ܕܝܢ ܪܙܝܗ ܩܕܝܫܐ. ܚܒܪܐ ܐܚܪܢܐ ܦܪܕܪܝܟ ܠܘܬܣ ܒܐܡܪܐ ܝܠܗ ܩܕ ܐܝܡܢ ܐܠܗܐ ܐܗܐ ܚܒܪܐ ܩܕܝܫܐ ܕܝܗܒܐ ܠܗ ܩܐ ܡܘܫܐ ܢܒܝܐ، ܡܘܫܐ ܢܒܝܐ ܚܒܪ̈ܢܐ ܕܓܢܗ substitute ܥܒܝܕܐ ܝܠܗ ܒܫܘܦܗ. ܩܕ ܐܢ ܬܪܝ ܠܘܚ̈ܐ ܩܕܡܝ̈ܐ ܩܘܠܐ ܕܐܠܗܐ ܕܝܠܗ ܡܬܘܝܐ ܠܗ، ܒܐܡܪܐ ܓܘ ܚܕ ܟܪܒܐ ܡܘܫܐ ܢܒܝܐ ܒܫܩܠܐ ܝܠܗ، ܡܚܝܐ ܝܠܗ ܠܐܪܥܐ ܘܦܬܦܘܬܐ ܝܠܗ. ܕܐܠܗܐ ܓܗܐ ܕܬܪܝ ܒܐܬܝܐ ܝܠܗ ܒܨܒܥܐ ܕܓܢܗ ܒܢܘܪܐ، ܒܟܬܒܐ ܝܠܗ ܐܢ Ten Commandments ܩܐ ܡܘܫܐ. ܬܟܪܝܬܘܢ ܗܝ ܗܡܙܡܬܐ ܓܢܒܪܬܐ ܕܡܘܫܐ ܒܛܠܒܐ ܝܠܗ ܡܢ ܐܠܗܐ، ܐܡܪܐ ܠܗ ܡܘܕܝ ܝܠܗ ܫܡܘܟ؟ ܫܡܝ ܡܘܕܝ ܝܠܗ؟ ܫܡܝ ܝܠܗ אהיה אשר אהיה. ܝܥܢܝ ܐܢܐ ܝܘܢ ܐܠܗܐ ܚܝܐ. אהיה אשר אהיה. ܚܝܐ ܡܥܢܝܐ ܚܝܐ. אשר ܝܠܗ ܐܠܗܐ. אהיה ܡܥܢܝܐ ܠܐܟܐ ܝܠܗ. אהיה אשר אהיה. ܠܐܟܐ ܝܠܗ ܐܠܗܐ ܚܝܐ ܗܡܙܘܡ ܡܢܘܟ. ܩܐ ܡܘܫܐ ܢܒܝܐ. ܗܝܓܗ ܡܘܫܐ ܢܒܝܐ ܨܠܐ ܠܗ، ܝܗܘܐ ܚܕ ܐܢܫܐ ܦܠܬܟ، ܠܐ ܗܡܙܡ ܕܘܙ. ܥܒܝܕܐ ܠܗ אהיה אשר אהיה. ܩܐ ܛܘܦܣܐ ܗܕܟܐ ܟܬܝܒܐ ܝܠܗ. So ܒܚܒܪ̈ܐ ܐܚܪ̈ܢܐ، ܐܗܐ ܦܪܕܪܝܟ ܝܠܗ professor، ܪܒܐ ܓܗ̈ܐ ܐܡܪܢ ܩܐ ܕܝܘܟܘܢ ܐܢܐ ܚܒܪ̈ܢܐ ܩܕ ܡܙܒܛܢ ܩܐ ܕܝܘܟܘܢ، ܝܢ ܥܒܪܐ ܓܘ ܡܘܚܐ ܕܝܢ، ܩܕ ܡܘܫܐ ܚܒܪܐ ܕܐܠܗܐ ܫܘܚܠܦܐ ܝܠܗ. ܝܥܢܝ ܒܚܒܪܐ ܕܓܢܗ interpret ܥܒܝܕܐ ܝܠܗ ܐܢ ܗܡܙܡܝܬ̈ܐ ܕܐܠܗܐ ܐܡܝܪܐ ܠܗ ܩܐ ܕܝܗ. ܐܡܪܐ ܝܠܗ, God it is who chisels with his own hands two tablets of stone and engraves on them with his own fingers, which hold the world in equilibrium, the Ten Commandments. Then Moses, in a fit of anger, hurls the eternal tables of the eternal God from him and shivers them into a thousand fragments. ܐܡܪܐ ܐܠܗܐ ܐܝܢܝ ܕܒܓܢܗ ܒܢܩܪܐ ܝܠܗ ܐܢܐ ܚܒܪ̈ܢܐ ܕܝܗ ܠܬܪܝ ܠܘܚ̈ܐ، ܒܨܒܥܬܐ ܕܓܢܗ ܐܡܪܐ ܒܟܬܒܐ ܝܠܗ، ܟܕ ܐܢܐ ܐܗܐ ܡܗܕܝܢܘܬܐ، ܐܢܐ ܚܒܪܐ ܕܐܠܗܐ، ܒܕܒܩܐ ܝܢܐ ܕܘܢܝܐ ܓܘ ܚܕ equilibrium، ܓܘ ܚܕ ܡܣܝܬܐ ܕܫܘܝܘܬܐ، the Ten Commandments. ܐܡܪܐ ܓܘ ܚܕ ܪܘܦܦܐ، ܓܘ ܚܕ ܥܕܢܐ ܕܟܪܒܐ، ܡܘܫܐ ܒܫܩܠܐ ܝܠܗ ܐܢܐ eternal tables ܕܐܠܗܐ، ܘܡܚܝܐ ܝܠܗ ܠܐܪܥܐ، ܦܬܦܘܬܐ ܝܠܗ، ܥܒܕܐ ܝܠܗ ܒܐܠܦ̈ܐ ܕܩܛܥ̈ܐ. Further, this God writes a second time other tables which set forth his first and last autograph revelation to mankind. ܐܡܪܐ God's unique, palpable revelation, and Moses does not think it worthwhile to impart to his people and thereby to mankind a literal and exact account of what God engraved on those tables. ܐܡܪܐ ܡܢ ܒܬܪ ܗܕܐ ܩܐ ܓܗܐ ܕܬܪܝ ܐܠܗܐ ܒܟܬܒܐ ܝܠܗ ܒܨܒܥܐ ܕܓܢܗ، ܝܥܢܝ autograph ܥܒܕܐ ܝܠܗ، ܝܢ ܪܡܙܐ ܕܝܗ، ܟܬܝܒܬܐ ܕܝܗ ܒܟܬܒܐ ܝܠܗ، ܕܒܓܠܝܐ ܝܠܗ ܩܐ ܒܪܢܫܘܬܐ. ܟܕ ܡܘܫܐ ܢܒܝܐ ܐܡܪܐ ܬܚܡܘܢܐ ܝܠܗ ܩܐ ܓܢܗ، ܡܢ ܩܕܡ ܡܡܛܐ ܠܗ ܐܗܐ ܗܡܙܡܬܐ ܕܐܠܗܐ ܩܐ ܐܢܫ̈ܐ ܕܓܢܗ، ܐܘܢ ܠܐ ܝܠܗ ܬܪܓܘܡܐ ܝܢ ܠܐ ܝܠܗ ܒܟܬܒܐ ܐܗܐ ܗܡܙܡܬܐ ܕܐܠܗܐ، ܕܐܠܗܐ ܗܘܡܙܡܐ ܗܘܐ ܡܢܗ. Thereby to a literal and exact account. ܡܥܢܝ، ܐܝܡܢ ܒܨܠܝܐ ܝܠܗ ܡܢ ܛܘܪܐ ܕܣܝܢܝ ܩܐ ܒܢܝ̈ ܡܠܬܗ، ܠܐ ܝܠܗ ܡܕܟܘܪܐ بدقة ܚܒܪܐ ܒܚܒܪܐ، ܝܢ ܡܥܢܝܐ ܕܐܢ ܚܒܪ̈ܢܐ ܕܐܠܗܐ ܐܡܪܐ ܝܠܗ ܩܐ ܕܝܗ. I wonder why. ܡܘܫܐ ܢܒܝܐ ܝܗܘܐ ܚܕ ܝܗܘܕܝܐ، ܪܒܐ ܣܢܝ ܗܘܐ ܠܗܘܢ ܐܫܘܪ̈ܝܐ. ܐܫܘܪ̈ܝܐ ܩܐ ܪܒܐ ܕܪ̈ܐ ܐܠܗܐ ܥܒܝܕܐ ܗܘܐ ܩܛܝܐ ܕܐܝܕܗ، ܡܚܝܐ ܛܦܛܘܦܐ ܐܢ ܝܣܪ̈ܠܝܐ. So ܐܝܡܢ ܐܠܗܐ ܐܡܝܪܗ ܐܗܝܐ ܐܫܘܪ، ܐܗܝܐ، ܡܘܫܐ ܢܒܝܐ ܐܡܪܗ ܫܡܥ ܠܗ ܚܒܪܐ ܕܐܫܘܪ، ܐܗܐ، ܐܡܝܪܗ ܐܗܐ ܐܫܘܪ ܝܠܗ ܕܝܠܗ ܒܒܢ ܡܘܝܐ ܩܡ ܥܝܢܢ. So ܠܐ ܬܪܓܡ ܠܗ ܚܒܪ̈ܢܐ ܕܐܠܗܐ ܩܐ ܛܝܦܐ ܕܝܗ. ܙܕܥ ܠܗ ܡܢܗ. ܐܡܝܪܗ ܐܢܐ ܨܠܢ ܩܐ ܕܐܢܝ ܐܢܫ̈ܐ ܕܝܝ، ܐܡܪܢ ܐܠܗܐ ܐܫܘܪ ܐܬܝܐ ܝܠܗ، ܐܫܘܪ ܐܠܗܐ ܐܡܪܐ ܝܠܗ ܩܐ ܕܝܘܟܘܢ ܗܕܟܐ ܥܒܘܕܘܢ. ܐܘܦ ܚܕ ܐܢܫܐ ܠܐ ܗܡܢ ܒܝܗ، ܒܬ ܐܡܪ ܝܐ ܒܬ ܚܘܫ. ܐܚܢܢ ܠܐ ܗܡܢܚ ܒܐܫܘܪ ܐܠܗܐ. So ܫܘܚܠܦ ܠܗ ܚܒܪ̈ܢܐ ܕܐܠܗܐ. ܫܡܗ ܫܘܚܠܦ ܠܗ، ܚܒܪܐ ܕܐܠܗܐ، ܡܥܢܝܐ ܕܝܗ ܫܘܚܠܦ ܠܗ. ܐܡܪܐ we scholars، ܙܐ punchline ܕܐܗܐ ܐܢܫܐ ܡܘܕܝ ܝܠܗ. ܐܡܪܐ we scholars would count it a grave reproach to any one of ourselves to render falsely or inaccurately even a single letter, the inscription of anyone, even a herdsman who had perpetuated his name on a stone of the Sinaitic Peninsula. ܐܡܪܐ ܐܚܢܢ ܟܬܒ̈ܐ، ܡܕܒܘܩܐ ܝܠܗ ܓܢܗ ܡܢ ܡܘܫܐ ܢܒܝܐ. ܐܡܪܐ ܐܚܢܢ scholars، ܐܚܢܢ ܟܬܒ̈ܐ ܒܫܪܬܐ ܕܕܪܐ ܕ20. ܐܡܪܐ ܒܬ ܚܫܒܚ ܠܗ ܚܕ ܡܢܕܝ ܪܒܐ ܠܐ ܒܣܝܡܐ، ܐܢ ܐܚܢܢ ܒܚܠܛܐ ܚܕܐ ܐܬܘܬܐ ܬܪܓܡܚ ܠܗ، ܐܘܦܢ ܡܢ ܚܪܝܐ، ܗܩܝܬܐ ܕܚܪܝܐ ܕܝܠܗ ܗܩܘܝܐ ܗܩܝܬܐ ܕܝܗ، ܐܚܢܢ ܫܡܥܚ ܠܗ ܩܐ ܛܘܦܣܐ ܗܝ ܗܩܝܬܐ، ܐܝܢܐ ܕܥܪܚ ܠܗ ܒܬܪܐ، ܫܚܠܦܚ ܠܗ ܗܩܝܬܐ ܕܕܪܝܐ، ܐܘܦܢ ܚܕܐ ܐܬܘܬܐ، ܚܕ ܚܒܪܐ، ܫܚܠܦܚ ܠܗ ܗܡܙܡܬܐ ܕܕܪܝܐ ܓܘ ܣܝܢܝ، ܐܟܐ ܚܠܛܐ، ܐܟܐ ܓܘܢܚܐ ܪܒܐ ܓܘܪܐ ܝܠܗ ܩܐ ܕܝܢ. ܒܚܒܪܐ ܐܚܪܢܐ ܐܡܪܐ ܝܠܗ ܡܘܫܐ ܕܐܟܝ ܝܪܥ ܩܕ ܚܒܪܐ ܕܐܠܗܐ ܕܐܡܝܪܐ ܝܠܗ ܩܐ ܕܝܗ ܫܚܠܦ ܗܘܐ ܠܗܘܢ ܘܐܡܪ ܗܘܐ ܠܗܘܢ ܩܐ ܥܡܐ ܕܝܗ. ܐܡܪܐ but Moses, when he once more before the crossing of the Jordan inculcated the Ten Commandments to his people, not only changes individual words, transposes words and clauses and more of the like, but even replaces one long passage by another, although he emphatically and expressly asserts that this also corresponds to the very letter of God's words. ܐܡܪܐ ܐܚܢܢ scholars ܐܡܐ ܚܢܚܦܬܐ ܝܠܗ ܩܐ ܕܝܢ، ܐܚܢܢ ܒܟܬܒܐ ܚܕ ܗܩܝܬ ܝܢ ܟܘܕ ܥܒܕܐ ܚܕ ܐܢܫܐ، ܐܘܦܢ ܗܘܝܐ ܗܩܝܬܐ ܕܚܪܝܐ ܓܘ ܒܪܝܐ، ܗܩܘܝܐ ܝܠܗ ܩܐ ܕܝܢ ܚܕ ܗܩܝܬ، ܐܚܢܢ ܢܘܒܬ ܓܢܗ ܫܚܠܦܚ ܠܗ ܗܩܝܬܗ، ܟܬܒܚ ܚܕ ܗܩܝܬ ܐܚܪܬܐ. ܐܡܪܐ ܐܝܢܐ ܡܘܫܐ ܢܒܝܐ، ܡܢ ܩܕܡ ܕܥܒܪ ܗܘܐ ܡܢ ܢܗܪܐ ܕܝܘܪܕܢܢ، ܩܕ ܐܡܪ ܗܘܐ ܠܗܘܢ ܐܢܝ commandment، ܐܢܝ ܦܘܩܕܢ̈ܐ ܕܐܠܗܐ ܩܐ ܐܢܫ̈ܐ ܕܝܗ. ܐܡܪܐ ܠܐ ܝܠܗ ܐܚܟܝ ܫܚܠܘܦܐ ܚܕܟܡܐ ܚܒܪ̈ܢܐ. ܐܡܪܐ ܐܝܢܐ ܡܬܘܝܐ ܝܠܗ ܚܒܪ̈ܢܐ ܕܓܢܗ، ܡܡܪܐ ܕܓܢܗ، ܫܘܦܐ ܕܚܒܪ̈ܢܐ ܕܐܠܗܐ. ܠܐ ܐܚܟܝ ܚܕܟܡܐ ܚܒܪ̈ܢܐ، ܐܡܪܐ long passages, sentences، ܡܡܪܐ ܕܐܠܗܐ ܐܡܝܪܐ ܝܗܘܐ ܩܐ ܕܝܗ ܫܚܠܘܦܐ ܝܠܗ ܒܚܒܪ̈ܢܐ ܕܓܢܗ. But even replaces one long passage by another, although he emphatically and expressly asserts that this also corresponds to the very letter of God's words. And so, to this day, we know not whether God commanded the Sabbath day to be allowed in remembrance of his own rest after the 6 days' work of creation, or as a memorial of the unending compulsory labor of the people during their sojourn in Egypt. ܐܘܐ ܝܠܗ ܚܕ ܬܪܓܡܬܐ. ܒܐܡܪܐ ܝܠܗ، ܦܚܠܝܬܘܢ ܠܝ، ܝܗܒܠ ܠܗ ܚܕ ܛܘܦܣܐ ܠܐܟܐ. ܒܐܡܪܐ ܒܬܪܓܡܬܐ ܕܟܬܝܒܝ̈ܬܐ، ܝܥܢܝ ܚܒܪܐ ܕܐܠܗܐ. ܒܐܡܪܐ ܗܠ ܐܕܝܐ ܐܚܢܢ ܒܪܢܫܘܬܐ ܠܐ ܝܕܥܚ ܩܕ ܐܠܗܐ ܐܝܡܢ ܕܝܠܗ ܝܗܒܠܗ command، ܦܘܩܕܢܐ ܩܐ ܡܘܫܐ، ܩܕ ܝܘܡܐ ܕܫܒܬܐ ܦܝܫܐ ܢܛܪܬܐ ܐܝܟ ܝܘܡܐ ܕܡܢܝܚܬܐ. ܒܐܡܪܐ ܝܘܡܐ ܕܫܒܬܐ ܐܝܟ ܕܡܘܫܐ ܬܪܓܘܡܗ ܝܠܗ، ܝܘܡܐ ܕܡܢܝܚܬܐ ܝܗܘܐ ܡܢ ܣܒܒ ܐܠܗܐ ܦܠܚ ܠܗ ܩܐ ܐܫܬܐ ܝܘܡܢ̈ܐ ܘܡܢܝܚ ܠܗ ܝܘܡܐ ܕܫܒܥܐ. ܐܗܐ ܝܠܗ ܣܒܒ ܕܐܚܢܢ ܝܘܡܐ ܕܫܒܬܐ ܓܪܓ ܫܩܠܚ ܡܢܝܚܬܐ. ܝܢ ܡܢ ܣܒܒ ܥܡܐ ܕܝܗܘܕܝ̈ܐ ܕܝܗܘܐ ܒܚܕܪܐ ܓܘ ܣܝܢܐ، ܡܢ ܒܬܪ ܦܘܠܚܢܐ ܕܝܗܝ ܩܫܝܐ، ܡܢ ܒܬܪ ܕܥܪܩܝܗܝ ܡܢ ܡܨܪ، ܝܘܡܐ ܕܫܒܬܐ ܦܪܝܫ ܠܗܘܢ ܐܝܟ ܝܘܡܐ ܕܡܢܝܚܬܐ. ܐܝܟ ܕܝܗ ܩܐ ܝܗܘܕܝ̈ܐ ܝܘܡܐ ܕܫܒܬܐ ܨܢ ܟܠ ܕܘܟܢ̈ܐ ܕܘܪܝ ܠܗ ܓܘ ܝܣܪܝܠ ܠܐ ܦܠܚ. ܝܥܢܝ ܒܚܒܪܐ ܐܚܪܢܐ ܡܘܫܐ ܢܒܝܐ، ܐܗܐ ܝܘܡܐ ܕܫܒܬܐ، ܡܢܝܚܬܐ ܕܝܘܡܐ ܕܫܒܬܐ، ܩܐ ܥܡܐ ܕܝܗ ܡܦܪܡܘܝܐ ܝܠܗ ܩܕ ܝܘܡܐ ܕܫܒܬܐ ܓܪܓ ܡܢܝܚܝܬܘܢ ܡܢ ܣܒܒ ܐܚܢܘܟܘܢ ܓܘܢܓܪܐ ܝܬܘܢ، ܥܪܝܩܐ ܝܬܘܢ، ܡܢܨܐ. ܠܐ ܝܠܗ ܒܐܡܪܐ ܩܕ ܐܠܗܐ ܦܩܘܕܐ ܝܠܗ ܩܕ ܝܘܡܐ ܕܫܒܬܐ ܝܠܗ ܝܘܡܐ ܕܡܢܝܚܬܐ، ܐܝܟ ܕܝܠܗ ܟܬܝܒܬܐ ܓܘ ܒܪܝܬܐ. Wow. ܐܗܐ ܛܘܦܣܐ ܝܠܗ ܝܗܒܠܗ ܩܕ ܡܙܒܛ ܩܕ ܡܘܫܐ ܢܒܝܐ ܠܐ ܡܕܥܪ ܡܢ ܙܕܘܥܬܗ ܡܢ ܐܠܗܐ ܐܫܘܪ ܕܐܬܐ ܠܗ ܐܡܝܪܗ ܐܗܝܐ ܐܫܘܪ ܗܝܐ، ܝܢ ܠܐܟܐ ܝܠܗ ܐܠܗܐ ܚܝܐ ܗܡܙܘܡ ܡܢܘܟ، ܘܕܐܡܝܪܗ ܐܗܐ ܝܠܗ ܫܡܝ ܘܒܬ ܦܐܫ ܡܢ ܕܪܐ ܠܕܪܐ. ܡܘܫܐ ܢܒܝܐ ܡܣܟܢܐ ܪܫܡܝ ܠܗ ܚܒܪܐ ܕܐܫܘܪ، ܚܘܒ ܚܦܠ. ܣܒܒ ܐܟܐ ܝܗܘܕܝܐ ܦܝܫܐ ܡܘܠܦܐ ܩܕ ܐܠܗܐ ܝܗܘܕܝ̈ܐ ܬܘܠܡܐ ܠܗ ܥܠ ܐܝܕܐ ܕܐܫܘܪܝܐ ܩܐ ܪܒܐ ܕܪ̈ܐ. ܙܕܥ ܠܗ. ܐܗܐ ܓܪܓ ܗܘܝܐ ܣܒܒ ܐܝܬܐ. ܘܐܢܟܪ ܡܢܗ، ܘܚܒܪ̈ܢܐ ܕܐܠܗܐ ܠܐ ܬܘܪܓܡ ܠܗ ܐܝܟ ܐܠܗܐ ܐܡܝܪܐ ܠܗ ܩܐ ܥܡܐ ܕܝܗ. ܝܥܢܝ ܚܕ ܛܘܦܣܐ ܐܚܪܢܐ. ܐܝܡܢ ܐܢܝ ܠܘܚ̈ܐ Ten Commandments ܦܝܫ ܠܗܘܢ ܟܬܝܒ̈ܐ، ܡܘܬܒܐ ܠܗܘܢ ܓܘ ܚܕ ܨܢܕܘܩܐ، ܚܕ ܩܘܘܬܐ، ܕܡܘܫܐ ܡܪܐ ܡܘܨܠܝܐ ܠܗ ܠܐܬܪܐ ܕܝܘܪܕܢܢ، ܝܥܢܝ أرض كنعان، ܡܘܬܒܐ ܠܗ ܓܘ ܚܕ chest، ܚܕ ܨܢܕܘܩܐ. ܙܐ ܦܪܝܕܪܝܟ ܡܘܕܝ ܒܐܡܪܐ؟ We are still seeking for the mountain, the Sinai range, which correspond to in all respects with what the accounts tells us. ܒܐܡܪܐ ܗܠ ܐܕܝܐ ܐܚܢܢ ܛܥܘܝܚ ܒܬܪ ܕܗܝ ܕܘܟܬܐ ܓܘ ܛܘܪܢܐ ܕܣܝܢܝ ܕܝܠܗ ܡܘܫܐ ܢܒܝܐ ܒܐܡܪܐ ܝܠܗ ܬܡܐ ܬܦܩ ܠܗ ܒܐܠܗܐ. ܝܥܢܝ ܒܚܒܪܐ ܐܚܪܢܐ ܠܐܟܐ ܫܟܘܬܐ ܐܝܬܢ ܩܕ ܓܘ ܛܘܪܢܐ ܕܣܝܢܝ، ܗܝ ܕܘܟܬܐ ܕܡܘܫܐ ܢܒܝܐ describe ܥܒܕܐ ܝܠܗ ܕܝܠܗ ܬܦܝܩܐ ܒܐܠܗܐ ܬܡܐ، ܗܠܐ ܠܐ ܝܢܐ ܚܙܝܐ ܓܘ ܛܘܪܐ ܕܣܝܢܝ. ܗܠܐ ܠܐ ܝܢܐ ܚܙܝܐ. We are still seeking for the mountain in the Sinai range, which corresponds in all respects with what the accounts tell us. ܒܐܡܪܐ ܗܠ ܐܕܝܐ ܛܥܘܝܚ ܒܬܪ ܕܗܝ ܕܘܟܬܐ ܕܡܘܫܐ ܢܒܝܐ ܓܘ ܟܬܒܐ ܒܐܡܪܐ ܝܠܗ ܬܦܩ ܠܗ ܒܐܠܗܐ. And while we are most fully informed about numberless trifling details, such as, for example, the rings and rods of the chest, which serve to protect the two tables, with regard to their external appearance and character, apart from the fact that they had written on both sides, we learn nothing whatever. ܒܐܡܪܐ ܝܠܗ ܟܕ ܛܥܘܝܚ ܒܬܪ ܕܐܗܐ ܕܘܟܬܐ ܓܘ ܣܝܢܝ ܠܐ ܝܘܚ ܡܘܫܟܚܐ. ܒܐܡܪܐ ܟܕ ܓܘ ܚܩܝܬܐ ܕܡܘܫܐ ܕܝܠܗ ܗܩܘܝܐ ܩܐ ܥܠܡܐ ܕܝܗ، ܒܐܡܪܐ ܐܢ detail ܒܘܫ ܙܥܘܪܐ ܗܩܘܝܐ ܝܠܗ ܩܐ ܕܝܗ، ܟܕ ܗܩܘܝܐ ܝܠܗ ܒܘܬ ܐܢܝ ܠܘܚ̈ܐ ܕܐܟܝ ܡܘܬܒܐ ܠܗ ܓܘ ܕܗܝ chest، ܓܘ ܕܗܘ ܨܢܕܘܩܐ ܐܡܪܚ ܠܗ، ܩܐ ܚܡܝܬܐ ܕܐܢܝ ܬܪܝ ܠܘܚ̈ܐ. ܘܐܘܦ ܙܐ ܡܕܟܘܪܐ ܝܠܗ ܩܕ ܠܕܗܘ ܨܢܕܘܩܐ ܐܝܬ ܗܘܐ ܟܬܝܒܝܬ̈ܐ، ܫܒܘܩ ܡܢ ܕܐܢܝ ܡܣܠܐ، ܗܝܟ ܡܢܕܝ ܠܐ ܐܡܪܐ ܠܐ ܝܠܗ ܦܝܫܐ ܐܡܝܪܐ ܩܐ ܕܝܢ ܐܢܝ ܠܘܚ̈ܐ ܐܝܟܐ ܝܢܐ، ܝܥܢܝ ܗܠ ܐܕܝܐ ܠܐ ܝܢܐ ܡܘܫܟܚܐ ܐܢܝ ܬܪܝ ܠܘܚ̈ܐ ܕܡܘܫܐ ܢܒܝܐ. ܐܡܪܐ when the Philistines captured the Ark of the Covenant، ܗܘ ܨܢܕܘܩܐ ܟܐ ܩܪܝ ܠܗ Ark ܝܢ ܩܘܘܬܐ of Covenant، ܝܥܢܝ ܩܘܘܬܐ ܕܩܘܠܐ. ܗܪ ܐܝܟ ܢܘܚ ܒܢܐ ܠܗ ܗܝ ܩܘܘܬܐ ܕܦܪܩ ܗܘܐ ܠܗ ܟܠܦܬ ܘܒܪܢܫܘܬܐ ܡܢ ܛܘܦܢܐ. ܐܢܝ ܠܘܚ̈ܐ ܕܝܗܘܐ ܦܘܩܕܢܐ ܕܐܠܗܐ ܐܠܗ ܡܘܫܐ ܝܡܪܝ، ܡܘܬܒܐ ܠܗ ܓܘ ܚܕ ܨܢܕܘܩܐ ܕܟܐ ܩܪܝ ܠܗ Ark of Covenant، ܝܥܢܝ ܩܘܘܬܐ ܕܩܘܠܐ. ܐܡܪܐ ܐܝܡܢ ܦܠܣܛܝܢܝ̈ܐ، ܐܝܡܢ ܡܘܫܐ ܢܒܝܐ ܨܠܐ ܠܗ ܠܐܪܥܐ ܕܦܠܣܛܝܢܝ̈ܐ، ܐܢܝ ܦܠܣܛܝܢܝ̈ܐ ܢܦܠ ܠܗ ܓܘ ܐܝܕܝܗܝ ܐܗܐ ܩܘܘܬܐ ܕܩܘܠܐ. ܐܢܝ ܬܪܝ ܠܘܚ̈ܐ ܕܝܗܘܐ ܓܘ ܕܗܘ ܨܢܕܘܩܐ. ܐܡܪܐ ܕܒܝܩܐ ܠܗܘܢ، ܡܘܪܐ ܠܗܘܢ ܓܘ ܚܕ ܗܝܟܠܐ ܕܓܢܝܗܝ ܕܫܡܗ ܝܗܘܐ ܕܓܘܢ. ܣܒܒ ܐܢܝ ܒܢܝ̈ ܝܣܪܝܠ ܐܢܝ ܕܟܐ ܩܪܝ ܗܘܘ ܠܗܘܢ ܦܠܣܛܝܢܝ̈ܐ ܒܗܝ ܥܕܢܐ ܣܓܕܝ ܗܘܘ ܠܨܢܡ̈ܐ. ܓܘ ܐܫܕܘܕ، ܓܘ ܕܐܗܐ ܡܕܝܢܬܐ ܕܐܫܕܘܕ ܗܠ ܐܕܝܐ ܦܝܫܢܬܐ ܝܠܗ. ܬܡܐ ܐܢܝ ܦܠܣܛܝܢܝ̈ܐ، ܐܢܝ ܝܣܪ̈ܠܝܐ ܩܕܡܝ̈ܐ، ܓܘ ܐܫܕܘܕ ܐܝܬ ܗܘܐ ܠܗܘܢ ܚܕ ܗܝܟܠܐ، ܚܕ ܨܠܡܐ ܕܐܠܗܐ ܕܝܗܝ ܕܓܘܢ ܟܐ ܩܪܝ ܗܘܘ ܠܗ. ܐܡܪܐ on the next morning, the image of the god Dagon lies shattered before the ark of God. ܝܥܢܝ ܐܢܝ ܝܗܘܕܝ̈ܐ ܡܘܫܐ ܢܒܝܐ ܗܩܘܝܐ ܝܠܗ ܚܕܟܡܐ ܗܩܬ ܒܘܬ ܕܐܗܐ covenant of ark. ܩܕ ܡܙܒܛ ܩܕ ܓܘܗ ܝܗܘܐ ܐܢܝ ܬܪܝ tablets ܕܐܠܗܐ. ܐܡܪܐ ܐܝܡܢ ܦܠܣܛܝܢܝ̈ܐ ܕܒܝܩ ܠܗܘܢ ܐܗܐ ܩܘܘܬܐ، ܐܗܐ ܨܢܕܘܩܐ، ܡܘܥܒܪ ܠܗܘܢ ܓܘ ܗܝܟܠܐ ܕܝܗܝ. ܐܡܪܐ ܗܝ ܩܕܡܬܐ ܐܚܪܬܐ ܐܢܫ̈ܐ ܐܬܐ ܠܗܘܢ ܚܙܐ ܠܗܘܢ ܗܝ ܩܝܡܬܐ ܕܐܠܗܐ ܕܝܗܝ ܕܓܘܢ ܢܦܠܬܐ ܠܐܪܥܐ ܗܘܝܬܐ ܐܠܦܐ ܩܛܥ̈ܐ. When after this it is brought to the little Jewish frontier hamlet of Bet Shemesh, and the inhabitants peep at it, 70, according to another account, 50,000 men pay the penalty of death. ܐܡܪܐ ܐܝܡܢ ܐܗܐ ܩܘܘܬܐ ܦܝܫܬܐ ܝܠܗ ܫܩܝܠܬܐ ܡܢ ܓܘ ܕܐܗܐ ܗܝܟܠܐ ܕܕܓܘܢ، ܗܘ ܐܠܗܐ ܕܝܗܝ ܕܗܘܐ ܠܗ ܐܠܦܐ ܩܛܥ̈ܐ، ܐܡܪܐ ܫܩܝܠܐ ܠܗܘܢ ܡܢ ܬܡܐ، ܡܘܝܐ ܠܗܘܢ ܠܚܕ ܡܕܝܢܬܐ ܕܝܗܘܕܝ̈ܐ، ܕܫܡܗ ܝܗܘܐ ܒܝܬ ܫܡܫ، ܝܢ ܒܝܬ ܫܡܫܐ، ܒܝܬ ܫܡܫ. ܐܡܪܐ 70 ܓܢܬ̈ܐ ܠܐ ܗܡܢܢ̈ܐ. ܚܕܟܡܐ ܗܩܬ ܐܡܪܝ 50,000 ܓܘܢܩ̈ܐ ܚܙܝܐ ܠܗܘܢ، ܝܥܢܝ ܐܝܡܢ ܐܗܐ ܩܘܘܬܐ ܡܘܝܐ ܠܗܘܢ، ܗܘ ܨܢܕܘܩܐ ܡܘܝܐ ܠܗܘܢ ܬܡܐ، 70 ܝܢ 50,000 ܒܪܢܫܘܬܐ ܡܝܬ ܠܗ ܬܡܐ. ܗܪ ܡܢ ܢܓܣܬܢ ܢܦܠ ܠܗܘܢ ܠܐܪܥܐ ܡܝܬ ܠܗܘܢ. ܐܡܪܐ even one who touches the ark by mistake is slain by God's wrath. ܐܡܪܐ ܗܩ ܡܘܫܐ ܗܘܩܝܐ ܝܠܗ ܩܐ ܕܐܢܝ، ܝܥܢܝ ܐܢܝ ܝܗܘܕܝ̈ܐ، ܩܕ ܚܕ ܐܢܫܐ ܐܬܝܐ ܝܠܗ ܐܚܟܝ ܕܩܝܪܐ ܠܗ ܐܝܕܗ ܡܚܝܐ ܠܗ ܠܕܐܗܐ ܨܢܕܘܩܐ، ܕܐܢܝ ܬܪܝ tablets ܝܗܘܐ ܓܘܗ، ܡܘܢܝܚܐ ܝܠܗ ܬܡܐ ܡܝܬܐ ܝܠܗ. ܐܡܪܐ as soon as, however, we set foot on the firm ground of historical times, history is silent. ܐܡܪܐ ܐܝܢܐ ܐܚܢܢ ܗܕܝܐ، ܐܝܡܢ ܣܚܣܘܝܐ ܝܘܚ ܓܘ ܬܫܥܝܬܐ، ܒܚܙܝܐ ܝܘܚ ܬܫܥܝܬܐ ܝܠܗ ܫܬܩܬܐ ܠܕܐܢܝ ܩܘܡܝܬ̈ܐ ܕܡܘܫܐ ܢܒܝܐ ܐܡܪܐ ܝܠܗ. ܝܥܢܝ ܒܚܒܪܐ ܐܚܪܢܐ، ܐܢܝ archaeologists، ܐܢܝ Assyriologists ܛܘܝܐ ܝܢܐ ܒܬܪ ܕܐܢܝ ܗܩܬ ܕܡܘܫܐ ܕܝܠܗ ܗܘܩܝܐ، ܩܕ Ark of Covenant، ܐܢ ܬܪܝ ܠܘܚ̈ܐ ܩܕܡܝ̈ܐ ܦܘܪܦܣܐ ܝܗܘܐ، ܐܢ ܬܪܝ ܐܚܪ̈ܢܐ ܡܘܬܒܐ ܠܗ ܓܘ ܕܐܗܐ ܩܘܘܬܐ ܕcovenant ܡܘܨܠܝܐ ܠܗ، ܚܒܪ̈ܢܐ ܫܘܚܠܦܐ ܠܗ، تسلسل، ܐܢ Ten Commandments ܕܐܠܗܐ ܐܡܝܪܐ ܠܗ ܩܐ ܡܘܫܐ، ܐܝ تسلسل، ܐܝ، ܒܬ ܐܢܐ ܚܒܪ ܕܗܘ ܐܚܪܢܐ، ܫܘܚܠܦܐ ܠܗ ܕܘܟܐ ܚܕܟܡܐ ܡܢܝܗܝ ܗܪ ܡܡܪܐ completely، ܡܡܪܐ ܕܐܠܗܐ ܫܩܠ ܠܗ، ܡܡܪܐ ܕܓܢܗ ܡܘܫܐ ܡܘܬܒܐ ܠܗ ܡܪܐ ܘܐܡܝܪܐ ܠܗ، ܟܬܝܒܐ ܠܗ ܓܘ ܐܘܪܝܬܐ، ܓܘ ܟܬܒܐ ܕܓܢܗ ܓܘ ܐܘܪܝܬܐ، ܘܦܪܡܐ ܠܗ ܩܐ ܐܢܫ̈ܐ. ܡܪܐ ܐܢ ܝܢܐ divine words ܕܡܘܫܐ، ܠܐ ܝܢܐ divine words of God. ܒܣ ܐܚܪܢܐ ܒܘܬ ܡܘܫܐ. ܐܝ ܗܘܐ ܣܪܣܬܘܬܐ ܬܡܢܝܐ ܢܛܫܐ ܐܡܝܪܐ ܠܝ ܩܐ ܕܝܘܟܘܢ ܒܢܝ̈ ܐܘܡܬܢ ܐܬܘܪܝܬܐ. ܐܢܐ ܠܐ ܝܢܐ ܚܒܪ̈ܢܐ ܕܝܢ ܐܚܢܢ ܐܬܘܪ̈ܝܐ. ܐܝܢܐ ܚܒܪ̈ܢܐ ܕܚܕܟܡܐ ܐܢܫ̈ܐ ܝܠܝܦ̈ܐ. ܐܗܐ ܕܠܣܟ، ܐܗܐ ܦܪܕܪܝܟ ܩܡܘܕܝ ܝܠܗ ܐܡܪܐ؟ ܣܒܒ ܐܝܡܢ ܕܝܠܗ ܒܪܚܫܐ ܠܐܬܪܐ ܒܕ ܢܗܪܝܢ ܒܩܪܝܐ ܝܢܐ ܠܘܚ̈ܐ ܕܐܬܘܪ̈ܝܐ. ܒܚܙܝܐ ܝܠܗ ܡܘܕܝ ܟܪ ܐܫܘܪܝܐ ܗܘܝܬܐ ܝܠܗ ܥܠ ܝܘܠܦܢܐ، ܥܠ ܡܪܕܘܬܐ ܕܝܗܘܕܝ̈ܐ. ܗܪ ܠܕܐܗܐ ܡܘܫܐ ܒܓܢܗ. ܒܬܪ ܗܕܐ ܨܚܨܝܬ̈ܐ ܥܒܕܐ ܝܢܐ ܗܪ ܠܡܘܫܐ ܒܓܢܗ. So ܒܫܪܬܐ ܕܕܪܐ ܕ20 ܒܐܡܪܐ ܝܠܗ ܦܪܝܕܪܝܟ، archaeologist ܓܪܡܢܝܐ، ܒܐܡܪܐ ܐܘܪܝܬܐ ܐܢ ܡܕܒܩܬ ܠܗ ܡܢ ܕܐܢܝ ܡܫܟܚܝܬ̈ܐ ܓܘ ܐܬܪܐ ܕܒܬ ܢܪܕܚ ܡܫܟܘܚܐ، ܒܬ ܚܙܝܬܘܢ ܐܢܐ ܗܩܝܬ̈ܐ ܕܐܟܝ ܦܝܫܐ ܝܢܐ ܫܘܚܠܦܐ. ܗܕܝܐ ܐܢܐ ܛܘܦܣܐ ܕܚܕ ܫܘܚܠܦܐ، ܕܐܟܝ ܝܢܐ ܫܘܚܠܦܐ ܐܗܐ ܗܩܝܬܐ ܕܢܒܘܟܕܢܨܪ ܓܘ ܒܒܠ. ܗܕܝܐ ܦܩܢ ܩܐ ܚܙܝܡܘܢ ܗܝ ܠܘܚܐ ܕܝܠܗ ܡܘܫܟܚܐ archaeologist، Assyriologist، ܡܘܕܝ ܝܠܗ ܒܐܡܪܐ ܒܘܬ ܗܩܝܬܐ ܕܢܒܘܟܕܢܨܪ ܕܝܠܗ ܦܝܫܬܐ ܟܬܝܒܬܐ ܓܘ ܐܘܪܝܬܐ. ܐܗܐ ܦܝܫܬܐ ܟܬܝܒܬܐ ܓܘ ܐܘܪܝܬܐ self-serving ܝܠܗ ܩܐ ܝܗܘܕܝ̈ܐ. ܐܗܐ ܡܠܟܐ ܕܢܒܘܟܕܢܨܪ ܥܒܝܕܘܗ ܝܢܐ ܚܕ ܡܠܟܐ ܚܢܦܐ، ܚܕ ܡܠܟܐ ܒܪܚܫܐ ܝܠܗ ܓܘ ܒܪܝܐ ܒܐܟܠܐ ܓܠܐ، ܟܘܣܗ ܒܪܝܚܐ ܝܠܗ ܡܐܟ ܟܘܣܐ ܕܢܫܪܐ، ܡܢܕܝ ܕܡܘܕܝ. ܦܪܝܕܪܝܟ ܡܢ ܐܠܗܘܬܐ، ܬܦܝܩܐ ܝܠܗ ܒܚܕ ܠܘܚܐ ܓܘ ܡܕܝܢܬܐ ܕܒܒܠ، ܒܩܪܝܐ ܝܠܗ ܩܐ ܕܝܢ. ܒܗܦܟܐ ܕܗܘ ܡܢܕܝ ܕܝܠܗ ܦܝܫܐ ܟܬܝܒܐ ܓܘ ܐܘܪܝܬܐ ܒܟܬܒܐ ܒܘܬ ܢܒܘܟܕܢܨܪ. ܢܒܘܟܕܢܨܪ ܕܐܟܝ ܒܚܒܪܐ ܕܐܠܗܐ ܝܗܒܠ ܠܗ warning ܩܐ ܐܢܫ̈ܐ ܓܘ ܒܒܠ، ܒܐܡܪܐ ܝܠܗ ܒܬ ܐܬܐ ܚܕ ܦܪܣܝܐ، ܒܬ ܫܩܠ ܠܗ ܐܬܪܐ ܕܝܘܟܘܢ، ܟܠܘܟܘܢ ܩܘܠܐ ܒܬ ܗܘܝܬܘܢ، ܘܚܝܘܟܘܢ ܠܐ ܝܗܘܐ ܚܝ̈ܐ ܒܣܝܡ̈ܐ، ܐܝܢܐ ܒܐܡܪܐ ܒܚܪܬܐ ܐܝܬܠܝ ܗܝܒܝ ܩܕ ܚܝ̈ܐ ܕܝܝ ܒܬ ܗܘܝ ܨܦܝܝ. ܗܡܘܢܐ ܒܐܠܗܐ ܫܪܝܪܐ. ܚܕ ܡܢܕܝ ܦܪܝܫܐ completely ܡܘܕܝ ܝܠܗ ܟܬܝܒܐ ܓܘ ܐܘܪܝܬܐ. ܐܝܐ ܣܪܘܣܐ ܕܬܫܥܐ ܘܠܐ ܝܠܗ؟ ܣܪܘܣܐ ܕܬܫܥܐ ܡܬܚ ܠܗ ܚܘܬ ܟܘܢܝܐ ܬܫܥܝܬܐ ܕܐܘܡܬܢ ܦܝܫܬܐ ܝܠܗ ܒܘܠܒܫܬܐ ܒܝܗܘܕܝ̈ܐ ܘܠܐ ܒܠܐ. ܗܪ ܒܚܕ ܡܢ ܒܕܐܗܐ ܡܘܫܐ ܢܒܝܐ ܠܐ ܝܠܗ ܐܡܝܪܐ ܫܪܝܪܘܬܐ ܕܐܠܗܐ. ܐܠܦܘܬ ܫܡܐ ܫܪܝܪܐ ܕܐܠܗܐ، the divine word of God. ܫܘܚܠܦܐ ܝܠܗ، ܡܘܬܐ ܠܗ ܚܒܪܐ ܕܓܢܗ. Fact number 10. ܫܪܛܐ number 10 ܝܠܗ ܒܘܬ ܕܐܗܐ. ܐܫܘܪ ܐܠܗܐ. ܐܗܐ ܢܝܫܢܩܐ ܕܝܠܗ ܚܕ ܟܐ ܕܝܢ ܒܕܠܐ ܪܒܐ ܪܚܩܐ. ܗܘ ܡܢܕܝ ܕܒܥܝܢ ܐܡܪܢ ܝܠܗ ܩܕ ܐܒܗܬܢ ܐܫܘܪܝܐ ܠܐ ܝܗܘܐ ܚܕܟܡܐ ܐܒܗܬܐ ܚܢܦ̈ܐ، ܝܗܘܐ ܐܢܫ̈ܐ ܩܕܡܝ̈ܐ ܬܘܡܢܗ ܒܐܫܘܪ ܐܠܗܐ، ܘܐܫܘܪ ܐܠܗܐ ܗܕܐ ܡܘܚܒܐ ܝܠܗ ܕܐܒܗܬܢ ܝܠܗ ܬܒܥ ܐܠܗ، ܩܡ ܡܦܠܚ ܠܗܘܢ ܐܝܟ ܪܙܝܗ، ܗܘܐ ܠܗܘܢ ܛܝܦܐ ܕܝܗ، ܗܘܐ ܠܗܘܢ ܩܛܝܐ ܕܟܪܒܗ، ܘܫܡܗ ܡܘܬܝ ܠܗ ܥܠ ܐܗܐ ܐܘܡܬܐ، ܘܥܠ ܐܬܪܝܗܝ، ܘܥܠ ܠܫܢܝܗܝ، ܘܥܠ ܗܝܡܢܘܬܝܗܝ. ܐܝܢܐ ܐܪܒܥܐ ܡܢܕܝܢ̈ܐ ܒܘܫ ܐܢܢܩܝ̈ܐ ܓܘ ܚܝܘܬܐ ܕܒܪܢܫܐ ܡܘܕܝ ܝܢܐ؟ ܝܢܐ ܗܝܡܢܘܬܗ، ܠܫܢܗ، ܫܡܗ، ܘܐܬܪܗ. ܐܪܒܥܢܬܝܗܝ ܐܢܐ ܐܠܗܐ ܡܘܬܝ ܠܗ ܚܘܬ ܫܡܐ ܕܐܫܘܪ ܩܐ ܕܝܢ ܐܚܢܢ ܐܬܘܪ̈ܝܐ. ܠܫܢܢ ܐܫܘܪܝܐ، ܐܬܪܢ ܐܫܘܪܝܐ، ܗܝܡܢܘܬܢ ܐܫܘܪܝܬܐ. ܕܐܪܒܥܐ ܡܘܕܝ ܝܗܘܐ؟ Identity ܕܝܢ، ܠܐ ܝܠܗ؟ ܗܝܡܢܘܬܢ، ܠܫܢܢ، ܗܝܝܘܬܢ، ܠܫܢܢ، ܐܬܪܢ، ܗܝܡܢܘܬܢ، ܐܢܐ ܐܪܒܥܐ ܝܢܐ. ܫܡܐ ܐܫܘܪܝܐ. ܘܐܗܐ ܢܝܫܢܩܐ ܡܚܙܢ ܩܐ ܕܝܘܟܘܢ ܓܘܪܐ، ܥܒܕܐ ܠܐ. ܐܗܐ ܝܠܗ ܢܝܫܢܩܐ ܕܐܫܘܪ ܐܠܗܐ. ܝܠܗ ܕܘܢܝܐ، ܓܪܘܡܐ ܕܕܘܢܝܐ ܒܚܙܝܐ ܝܬܘܢ، ܘܗܝ ܩܫܬܐ ܕܝܠܗ ܕܒܝܩܐ ܓܘ ܐܝܕܗ. ܐܢ ܐܫܘܪ ܐܠܗܐ ܐܗܐ ܩܫܬܐ ܠܐ ܝܗܘܐ ܕܒܝܩܐ ܓܘ ܐܝܕܗ، ܡܣܠܐ ܕܝܢ ܪܒܐ ܚܪܒܐ ܒܬ ܗܘܝܐ. ܕܘܙܘܬܐ ܡܢ ܕܐܗܐ. ܟܠ ܕܘܢܝܐ ܒܓܚܟܐ ܒܝܢ ܝܠܗ ܓܚܟܐ. ܐܝܢܐ ܐܗܐ ܩܫܬܐ ܕܐܠܗܐ ܕܝܠܗ ܕܒܝܩܐ ܒܐܝܕܗ، ܡܣܠܐ ܨܦܝܐ ܝܠܗ ܩܐ ܕܝܢ. حتماً، ܐܝܟ ܐܚܘܢܘ̈ܬܢ ܒܢܝ̈ ܐܝܪܢ ܝܐܡܪܝ، حتماً ܐܗܐ ܨܠܡܐ، ܐܗܐ ܐܫܘܪ، ܝܠܗ ܗܘ ܐܠܗܐ ܕܗܘܡܙܡ ܠܗ ܡܢ ܢܘܚ ܘܡܢ ܒܝܬܗ، ܡܢ ܒܬܪ ܨܠܐ ܠܗ ܡܢ ܕܗܝ ܩܘܘܬܐ. ܐܠܐ ܚܕ ܣܒܬܘܬܐ ܪܒܐ ܪܒܐ ܓܘܪܬܐ، ܩܕ ܐܒܗܬܢ ܟܐ ܗܡܢܝ ܗܘܘ ܒܕܗܘ ܐܠܗܐ ܕܗܘܡܙܡ ܠܗ ܡܢ ܢܘܚ، ܒܕܗܘ ܐܠܗܐ ܕܗܘܡܙܡ ܠܗ ܡܢ ܐܒܪܗܡ، ܒܕܗܘ ܐܠܗܐ ܕܗܘܡܙܡ ܠܗ ܡܢ ܡܘܫܐ، ܒܕܗܘ ܐܠܗܐ ܕܗܘܡܙܡ ܠܗ ܡܢ ܝܥܩܘܒ. ܕܫܡܗ ܡܢ ܝܥܩܘܒ ܫܘܚܠܦ ܠܗ ܠܐܫܘܪ ܐܝܠ، ܝܥܢܝ ܝܣܪܝܠ. ܗܘ ܐܠܗܐ ܕܗܘܡܙܡ ܠܗ ܡܢ ܢܘܚ، ܓܘ ܐܘܪܝܬܐ ܦܝܫܬܐ ܟܬܝܒܬܐ، ܘܡܘܙܒܛ ܠܗ ܩܕ ܗܘ ܐܠܗܐ ܕܗܘܡܙܡ ܠܗ ܡܢ ܐܫܘܪ، ܦܓܠܝܬܘܢ ܠܝ، ܗܘ ܐܠܗܐ ܕܗܘܡܙܡ ܠܗ ܡܢ ܡܘܫܐ ܝܗܘܐ ܗܪ ܗܘ ܐܠܗܐ ܕܗܘܡܙܡ ܠܗ ܡܢ ܢܘܚ، ܗܘ ܐܠܗܐ ܕܗܘܡܙܡ ܠܗ ܡܢ ܐܒܪܗܡ، ܗܘ ܐܠܗܐ ܕܗܘܡܙܡ ܠܗ ܡܢ ܝܥܩܘܒ. ܐܗܐ ܫܟܠܐ. ܘܕܘܠܗ ܚܕ ܕܒܝܩܐ، ܚܕ ܩܫܬܐ ܒܐܝܕܗ. ܓܝܪܐ ܠܝܬܢ ܓܘܗ. ܓܫܩܘܢ، ܐܝܬܢ ܓܝܪܐ، ܥܒܕܐ، ܓܝܪܐ ܒܚܙܝܐ ܝܬܘܢ. ܐܕܝܢ ܗܘܝܐ ܓܝܪܐ ܓܘܗ ܕܐܡܪܚ ܐܘܐ ܚܝܫܐ ܗܘܐ ܨܝܕܐ. ܐܝܢܐ ܐܚܟܝ ܐܝܬܢ ܩܫܬܐ. ܘܐܗܐ ܚܒܪܐ ܕܩܫܬܐ ܐܬܝܬܐ ܝܠܗ ܡܢ ܩܘܫܬܐ، ܝܢ ܟܐܢܘܬܐ. ܠܐ؟ ܩܘܫܬܐ ܡܥܢܝܐ ܟܐܢܘܬܐ. ܩܫܬܐ. ܐܘܟܝ. ܐܕܝܐ ܒܐܡܪܐ ܝܬܘܢ ܩܐ ܕܝܝ ܣܪܓܘܢ ܕܕܝܫܘ، ܐܗܐ ܩܫܬܐ ܡܘܕܝ ܝܠܗ؟ ܩܡܘܕܝ ܗܕܟܐ ܒܣܝܪܐ ܒܐܫܘܪ ܐܠܗܐ، ܩܕ ܐܒܗܬܘܟܘܢ، ܒܐܡܪܐ ܐܬܢ ܐܒܗܬܢ ܐܬܘܪ̈ܝܐ ܗܡܢܝ ܗܘܘ ܒܐܫܘܪ ܐܠܗܐ، ܘܟܠ ܡܣܠܐ ܝܠܗ ܐܗܐ ܩܫܬܐ. ܐܢܐ ܐܚܟܝ ܐܗܐ ܩܫܬܐ ܡܚܙܘܝܢ ܩܐ ܕܝܘܟܘܢ، ܡܙܒܛܢ ܩܕ ܓܘ ܐܘܪܝܬܐ، ܐܠܗܐ ܫܪܝܪܐ، ܐܚܢܢ ܟܪ̈ܣܛܝܢܐ ܗܡܢܚ ܒܝܗ، ܗܡܙܘܡܐ ܝܠܗ ܒܘܬ ܐܗܐ ܩܫܬܐ. So، ܐܗܐ fact number 10 ܝܠܗ، ܠܐ ܝܠܗ؟ ܩܕ ܐܠܗܐ ܕܐܒܗܬܢ ܕܗܘܡܢ ܒܝܗ، ܠܐ ܝܗܘܐ ܚܕ ܐܠܗܐ ܚܢܦܐ. ܗܪ ܝܠܗ ܐܗܐ ܐܠܗܐ ܕܝܠܗ ܓܘ ܕܐܗܐ ܟܬܒܐ، ܐܗܐ ܐܠܗܐ ܕܝܠܗ ܓܘ ܕܐܗܐ ܟܬܒܐ، ܐܒܗܬܢ ܗܘܡܢ ܗܘܘ ܒܝܗ. ܘܐܢ ܐܢܫ̈ܐ ܒܘܫ ܩܘܪܒܐ ܐܠܗ ܐܫܘܪ̈ܝܐ ܝܗܘܘ. ܐܕ ܡܘܕܟܪܝ ܫܡܗ ܝܗܒܠܗ ܩܐ ܐܬܪܗ، ܩܐ ܗܝܝܘܬܗ، ܩܐ ܠܫܢܗ ܘܩܐ ܥܕܬܗ. ܐܪܒܥܐ ܡܢܕܝܢ̈ܐ ܝܗܒܠܗ ܩܐ ܐܫܘܪ̈ܝܐ. ܫܡܗ ܡܘܬܒ ܠܗ ܥܠ ܠܫܢܗ، ܥܠ ܗܝܝܘܬܗ، ܥܠ ܐܬܪܗ ܘܥܠ ܗܝܡܢܘܬܗ. ܗܝܡܢܘܬܐ ܒܐܫܘܪ ܐܠܗܐ. ܘܠܓܘ ܐܘܪܝܬܐ، ܐܗܐ ܩܫܬܐ، ܚܕ ܬܪܝ ܓܗ̈ܐ ܗܘܡܙܡܚ ܒܘܬ ܕܝܗ، ܕܘܠܗ ܗܡܙܘܡܐ ܒܘܬ ܕܝܗ. ܐܗܐ ܨܠܡܐ ܕܠܐܟܐ، ܐܗܐ ܩܫܬܐ ܕܝܠܗ ܫܩܝܠܐ ܓܘ ܐܝܕܗ ܚܘܪܐ ܝܠܗ ܚܘܪܝ ܕܘܟܐ ܕܒܝܩܐ. ܒܚܙܝܐ ܝܬܘܢ ܝܠܗ ܐܪܥܐ، ܓܪܘܡܐ ܕܐܪܥܐ ܒܚܙܝܐ ܝܬܘܢ، ܓܪܘܡܐ ܕܐܪܥܐ، ܘܐܢܐ ܐܪܒܥܐ ܟܓ̈ܐ ܕܐܩܡܐ ܕܫܢܬܐ ܝܢܐ. ܐܝ ܗܡܙܡܚ ܒܘܬ ܕܝܗ. ܐܝܢܐ concentrate ܥܒܕܘܢ ܠܕܐܗܐ ܩܫܬܐ. ܐܢܐ ܩܐ ܫܢ̈ܐ ܘܫܢ̈ܐ ܘܫܢ̈ܐ ܗܪ ܥܓܒܐ ܝܘܢ. ܐܗܐ ܐܫܘܪ ܐܠܗܐ ܩܡܘܕܝ ܝܠܗ ܐܗܐ ܩܫܬܐ ܕܚܕ ܕܒܝܩܐ ܒܐܝܕܗ؟ ܝܥܢܝ ܡܘܕܝ ܝܠܗ ܡܥܢܝܐ؟ Finally ܓܘ ܐܘܪܝܬܐ ܐܝܬܢ ܚܕ ܚܩܝܬ، ܐܠܗܐ ܗܡܙܘܡܐ ܝܠܗ ܒܘܬ ܕܐܗܐ ܩܫܬܐ ܕܝܗ. ܘܐܚܢܢ ܗܡܙܘܡܐ ܝܘܚ ܐܕܝܘܡ ܒܘܬ ܕܐܗܐ ܩܫܬܐ، ܝܗܒܢܘܟܘܢ fact number 10، ܩܕ ܐܒܗܬܢ ܐܝܡܢ ܒܐܡܪܐ ܝܢܐ ܗܘܡܢ ܗܘܘ ܒܐܫܘܪ ܐܠܗܐ، ܝܗܘܐ ܗܪ ܗܘ ܐܠܗܐ ܕܗܕܝܐ ܗܡܢܚ ܒܝܗ ܘܕܝܠܗ ܓܘ ܕܐܗܐ ܟܬܒܐ ܩܕܝܫܐ. ܘܐܗܐ ܐܢܫܐ ܕܝܠܗ ܕܒܝܩܐ، ܐܗܐ ܐܠܗܐ ܕܝܠܗ ܕܒܝܩܐ، ܐܗܐ ܩܫܬܐ ܒܐܝܕܗ ܠܐ ܝܠܗ ܚܘܪܝ ܕܘܟܐ ܕܒܝܩܐ. ܚܩܝܬ ܕܐܗܐ ܩܫܬܐ ܕܘܠܗ ܓܘ ܐܘܪܝܬܐ. ܡܢ ܒܬܪ ܢܘܚ ܘܒܢܘܢ̈ܗ ܘܒܟܬܗ ܨܠܐ ܠܗܘܢ ܡܢ ܩܘܬܐ. ܩܪܢ ܩܐ ܕܝܘܟܘܢ ܝܠܗ ܓܘ ܒܪܝܬܐ، ܩܦܠܐܘܢ 9، ܫܩܠܚ ܠܗ ܗܪ ܡܢ ܓܪܓܐ ܕ1. ܘܒܘܪܟ ܠܗ ܐܠܗܐ ܠܢܘܚ ܘܠܒܢܘܢ̈ܗ ܘܐܡܝܪܗ ܐܠܗ: ܦܪܝܡܘܢ ܘܙܘܕܘܢ ܘܡܠܝܡܘܢ ܠܐܪܥܐ، ܘܙܕܘܥܬܘܟܘܢ ܘܣܗܡܘܟܘܢ ܗܘܝ ܥܠ ܟܠ ܚܝܘܬܐ ܕܐܪܥܐ، ܘܥܠ ܟܠ ܦܪܚܬܐ ܕܫܡܝܐ، ܟܠ ܕܪܚܫ ܥܠ ܐܪܥܐ ܘܟܠ ܢܘܢ̈ܐ ܕܝܡܐ ܒܐܝܕܘܟܘܢ ܦܝܫܐ ܝܢܐ ܣܘܦܝܐ. ܝܥܢܝ ܟܠ ܚܝܘܢ̈ܐ ܓܘ ܫܡܝܐ ܘܥܠ ܐܪܥܐ ܘܓܘ ܝܡܐ، ܐܠܗܐ ܣܘܦܝܐ ܠܗ ܐܝܟ ܗܝܡܢܬܐ ܒܐܝܕܐ ܕܒܪܢܫܐ. ܓܪܓ ܡܣܡܚ ܒܠܐ ܥܠܗ. ܐܠܗܐ ܣܦܘܝܐ ܝܠܗ ܟܠ ܚܝܘܢ̈ܐ، ܐܢܝ ܕܦܪܚܝ ܛܝܪ̈ܐ، ܘܐܢܝ ܕܪܚܫܝ ܥܠ ܐܪܥܐ، ܘܐܢܝ ܕܝܢܐ ܓܘ ܡܝ̈ܐ ܢܘܢ̈ܐ، ܣܘܦܝܐ ܠܗ ܒܪܢܫܐ. ܒܐܡܪܐ ܙܕܘܥܬܘܟܘܢ ܘܣܗܡܘܟܘܢ ܗܘܝ ܥܠ ܟܠ ܚܝܘܬܐ ܕܐܪܥܐ، ܘܥܠ ܟܠ ܦܪܚ ܫܡܝܐ، ܒܟܠ ܪܚܫ ܥܠ ܐܪܥܐ، ܒܟܠ ܢܘܢ̈ܐ ܕܝܡܐ ܒܐܝܕܘܟܘܢ ܦܝܫܐ ܝܢܐ ܣܘܦܝܐ. So ܐܢ ܚܝܘܢ ܡܣܟܢ ܠܐ ܥܓܙܝܬܘܢ ܠܗܘܢ، ܠܐ ܙܠܡܝܬܘܢ ܥܠܗ، ܣܒܒ ܐܠܗܐ ܣܘܦܝܐ ܠܗ ܒܐܝܕܢ ܐܝܟ ܗܝܡܢܬܐ. ܘܒܪܚܫܐ ܝܠܗ ܒܬ ܗܡܙܡܬܐ، ܒܐܡܪܐ ܝܠܗ، ܟܠ ܪܚܫܐ ܕܝܠܗ ܚܝܐ ܐܠܘܟܘܢ ܗܘܐ ܠܗ ܡܐܟܘܠܬܐ. ܟܠ ܪܚܫܐ، ܟܠ ܚܝܘܢ ܠܐܪܥܐ ܝܠܗ ܚܝܐ ܐܠܘܟܘܢ ܗܘܐ ܠܗ ܡܐܟܘܠܬܐ. ܐܝܟ ܝܪܩܐ ܩܝܢܐ ܝܗܒܠܝ ܐܠܘܟܘܢ ܟܠܗ. ܐܚܟܝ ܒܣܪܐ ܕܓܘ ܓܢܗ ܝܠܗ ܕܡܗ ܠܐ ܐܟܠܝܬܘܢ. ܘܬܪܘܨܐ ܕܡܘܟܘܢ ܓܢܬܘܟܘܢ ܒܬ ܛܠܒܢ. ܘܫܪܟܐ. ܒܐܬܝܐ ܝܠܗ ܠܓܪܓܐ 8 ܩܦܠܐܘܢ 9. ܘܐܡܝܪܗ ܐܠܗܐ ܠܢܘܚ ܘܠܒܢܘܢ̈ܗ ܥܡܗ ܒܐܡܪܐ: ܘܐܢܐ ܗܐ ܡܩܘܡܢ ܩܘܠܝ ܥܡܘܟܘܢ. ܗܩܝܬ ܝܠܗ ܩܕ ܢܘܚ ܘܒܢܘܢ̈ܗ ܡܨܠܝ ܠܗܘܢ ܡܢ ܩܘܒܘܬܐ، ܕܘܢܝܐ ܣܚܘܢܬܐ ܝܗܘܐ، ܚܕ ܩܫܬܝ ܡܪܢ ܡܘܒܝܢܐ ܓܘ ܕܘܢܝܐ. ܐܢܝ ܒܢܘܢ̈ܐ ܕܢܘܚ ܠܒܝܗܝ ܦܩܝܠܗ. ܐܡܝܪܗ ܐܘܗܘ ܡܢܕܪܫ ܡܣܐ ܠܗ ܚܒܛ ܠܗ ܐܠܢ. ܐܝܘܬܐ، ܐܢܝ ܚܫܒ ܠܗܘܢ ܩܕ ܐܠܗܐ ܡܢܕܪܫ ܚܕ ܬܠܢܬܐ ܐܚܪܬܐ ܒܝܗܒܠ ܠܗܘܢ ܐܠܝܗܝ، ܫܒܘܩ ܡܢ ܕܐܗܐ ܛܘܦܢܐ ܕܝܗܘܐ ܐܠܝܗܝ 40 ܝܘܡܢ̈ܐ. ܐܠܗܐ ܒܚܪܢܐ ܕܠܒܘ̈ܬܐ ܝܠܗ. ܐܬܐ ܠܗ ܬܡܐ ܗܡܙܡ ܠܗ ܡܢ ܢܘܚ ܘܐܢܝ ܝܠܘܕ̈ܗ، ܐܡܝܪܗ ܠܐ ܙܕܥܝܡܘܢ، ܠܐ ܙܕܥܝܡܘܢ. ܐܗܐ ܩܫܬܐ ܕܝܠܗ ܓܘ ܕܘܢܝܐ ܝܠܗ ܩܘܠܐ ܒܝܠܝ ܘܒܝܠܘܟܘܢ. ܘܐܡܝܪܗ ܐܠܗܐ ܠܢܘܚ ܘܠܒܢܘܢ̈ܗ ܘܥܡܗ ܒܐܡܪܐ: ܘܐܢܐ ܗܐ ܡܩܘܡܢ ܩܘܠܝ ܥܡܘܟܘܢ ܘܥܡ ܙܪܥܘܟܘܢ ܒܬܪܘܟܘܢ. ܝܥܢܝ ܐܠܗܐ ܒܐܘܪܚܐ ܕܐܗܐ ܩܫܬܐ، ܩܫܬܝ ܡܪܢ ܕܝܗܘܐ ܓܘ ܫܡܝܐ، ܟܬܒ ܠܗ ܚܕ ܩܘܠܐ ܒܝܠ ܐܠܗܐ ܘܢܘܚ ܘܙܪܥܐ ܕܝܢ ܒܪܢܫܘܬܐ ܕܐܬܝܐ ܡܢ ܒܬܪ ܡܢܗ، ܐܢܫ̈ܐ ܡܐܝܟ ܕܝܢ. ܘܥܡ ܟܠ ܓܢܐ ܚܝܬܐ ܕܝܠܗ ܥܡܘܟܘܢ. ܐܗܐ ܩܘܠܐ ܠܐ ܐܚܟܝ ܣܘܪܝ ܠܒܪܢܫܐ، ܐܝܢܐ ܥܡ ܟܠܗ ܚܝܘܢ̈ܐ ܘܟܠ ܓܢܐ ܚܝܬܐ ܥܡܘܟܘܢ. ܕܥܪܢ ܐܠܗ ܒܐܡܪܐ ܝܠܗ: ܘܐܡܝܪܗ ܐܠܗܐ ܠܢܘܚ ܘܠܒܢܘܢ̈ܗ ܥܡܗ ܒܐܡܪܐ: ܘܐܢܐ ܗܐ ܡܩܘܡܢ ܩܘܠܝ ܥܡܘܟܘܢ ܘܥܡ ܙܪܥܘܟܘܢ ܒܬܪܘܟܘܢ، ܘܥܡ ܟܠ ܓܢܐ ܚܝܬܐ ܕܝܠܗ ܥܡܘܟܘܢ، ܒܦܪܚܬܐ ܒܒܥܝܪܐ ܘܒܟܠ ܚܝܘܬܐ ܕܐܪܥܐ ܥܡܘܟܘܢ، ܡܢ ܟܠ ܦܠܛܢܐ ܡܢ ܩܘܒܘܬܐ ܠܟܠ ܚܝܘܬܐ ܕܐܪܥܐ. ܘܒܬ ܡܩܡܢ ܩܘܠܝ ܥܡܘܟܘܢ ܘܠܐ ܦܐܫ ܩܛܝܥܐ ܟܠ ܒܣܪܐ ܡܢܕܪܫ ܒܝܕ ܡܝ̈ܐ ܕܛܘܦܢܐ. ܩܘܠܐ ܕܡܪܢ ܡܢ ܒܪܢܫܘܬܐ ܡܘܕܝ ܝܗܘܐ؟ ܡܢ ܢܘܚ ܝܗܒܠܗ ܩܘܠܐ ܩܐ ܕܝܗ ܩܕ ܡܕܝܘܡ ܒܬܪ ܛܘܦܢܐ ܠܐ ܗܘܐ ܠܦܬܐ ܕܕܘܢܝܐ. ܘܗܠ ܐܕܝܐ ܛܘܦܢܐ ܠܐ ܝܠܗ ܗܘܝܐ ܠܦܬܐ ܕܕܘܢܝܐ. ܐܡܪܐ ܘܠܐ ܗܘܐ ܡܢܕܪܫ ܛܘܦܢܐ ܠܡܚܪܒܐ ܠܐܪܥܐ. ܘܐܡܝܪܗ ܐܠܗܐ: ܐܗܐ ܝܠܗ ܢܝܫܢܩܐ ܕܩܘܠܐ. ܦܘܫܛ ܠܗ ܐܝܕܗ ܐܠܗܐ ܠܫܡܝܐ ܠܕܗܝ ܩܫܬܝ ܡܪܢ ܕܝܗܘܐ ܬܡܐ. ܐܗܐ ܝܠܗ ܢܝܫܢܩܐ ܕܩܘܠܐ ܕܐܢܐ ܡܬܘܒܐ ܝܘܢ ܒܝܠܝ ܘܒܝܠܘܟܘܢ ܘܒܝܠ ܟܠ ܓܢܐ ܚܝܬܐ ܕܝܠܗ ܥܡܘܟܘܢ ܠܕܪ̈ܐ ܕܥܠܡ. ܩܐ ܟܠ ܕܪܐ ܗܠ ܥܠܡ. ܩܫܬܝ، ܐܠܗܐ ܒܐܡܪܐ ܝܠܗ، ܩܫܬܝ ܡܘܬܒܐ ܠܝ ܒܥܢܢܐ. ܩܫܬܝ، ܐܫܘܪ ܐܠܗܐ، ܩܫܬܝ ܒܐܡܪܐ ܡܘܬܒܐ ܠܝ ܒܥܢܢܐ. ܘܒܬ ܬܟܪܢ ܠܩܘܠܝ ܕܒܝܠܝ ܘܒܝܠܘܟܘܢ ܘܒܝܠ ܟܠ ܓܢܬܐ ܚܝܬܐ ܒܟܠ ܒܣܪܐ. ܘܠܐ ܗܘܝ ܡܢܕܪܫ ܡܝ̈ܐ ܠܛܘܦܢܐ ܠܡܚܪܒܐ ܠܟܠ ܒܣܪܐ. ܒܬ ܗܘܝܐ ܩܫܬܐ ܒܥܢܢܐ، ܘܒܬ ܚܙܢ ܠܕܟܪܐ ܩܘܠܐ ܕܥܠܡ ܒܝܠ ܐܠܗܐ ܘܒܝܠ ܟܠ ܓܢܐ ܚܝܬܐ ܒܟܠ ܒܣܪܐ ܕܝܠܗ ܥܠ ܐܪܥܐ. ܘܐܡܝܪܗ ܐܠܗܐ ܠܢܘܚ، ܚܕܐ ܓܗܐ ܐܚܪܬܐ ܒܬܢܝܐ ܝܠܗ. ܘܐܡܝܪܗ ܐܠܗܐ ܠܢܘܚ: ܐܗܐ ܝܠܗ ܢܝܫܢܩܐ ܕܩܘܠܐ ܕܡܩܘܡܐ ܝܘܢ ܒܝܠܝ ܘܒܝܠ ܟܠ ܒܣܪܐ ܕܝܠܗ ܥܠ ܐܪܥܐ. ܐܢܐ ܐܝܡܢ ܩܪܝܐ ܠܝ ܐܝܐ ܘܫܩܠܝ ܠܕܐܘܐ ܫܟܠܐ، ܐܡܪܝ ܐܚܢܢ ܐܬܘܪ̈ܝܐ ܩܡܘ ܗܘܝܐ ܛܠܝܐ ܐܢ 2500 ܫܢ̈ܐ؟ ܐܗܐ ܣܪܣܬܘܬܐ ܠܐ ܝܘܚ ܒܝܕܥܝܐ. ܐܝܢܐ ܠܐ ܝܗܘܐ ܗܘܝܬܐ ܓܢܗܝ، ܣܒܒ ܐܢ 2500 ܫܢ̈ܐ ܐܗܐ ܫܟܠܐ ܠܐ ܝܘܚ ܚܙܝܘܗ. ܐܗܐ ܫܟܠܐ ܦܝܫܠܗ ܚܙܝܐ ܢܩܝܪܐ ܥܠ ܓܘܕܢܐ ܕܢܝܢܘܐ ܒ Sir Henry Layard، ܒܪܢܓܐ ܦܪܝܫܐ. ܒܬ ܚܙܝܬܘܢ ܐܗܐ ܠܐ ܝܠܗ ܫܟܠܐ ܐܨܠܝܐ، ܐܗܐ ܐܩܠܢ ܦܪܫܠܝܛܐ ܝܠܗ. ܒܬ ܚܙܝܬܘܢ ܠܐܟܐ ܪܢܓܐ ܡܝܠܐ ܝܠܗ، ܥܢܢ̈ܐ ܥܠܠ ܡܢܗ، ܡܛܪܬܐ ܒܪܝܐ، ܘܐܗܐ ܕܘܠܗ ܩܫܬܐ ܕܒܝܩܐ. ܗܪ ܗܝ ܗܩܝܬ ܕܢܘܚ ܕܝܠܗ ܗܩܘܝܐ ܐܠܗܐ ܘܢܘܚ ܕܝܢܐ ܗܝ ܗܩܝܬ ܕܝܗ ܝܠܗ ܓܘ ܕܐܗܐ. ܘܐܨܠܝܐ ܠܐ ܐܘܐ ܗܠܒܬ. ܝܥܢܝ ܒܚܒܪܐ ܐܚܪܢܐ ܐܢ ܐܗܐ ܫܟܠܐ ܡܚܙܬ ܠܗ، ܡܚܙܐ ܩܐ ܕܐܢܝ ܐܢܫ̈ܐ ܥܕܬܢܝ̈ܐ، ܐܢ ܐܢܫ̈ܐ ܬܫܥܝܬܢܝ̈ܐ ܟܪܣܛܝܢ، ܐܡܪܬ ܡܦܪܡ ܠܗ ܩܐ ܕܐܢܝ ܐܢܫ̈ܐ. ܐܝܬܢ ܐܣܘܪܐ ܒܝܠ ܕܐܗܐ ܘܒܝܠ ܕܐܗܐ؟ ܡܘ ܒܬ ܐܡܪܝ ܩܐ، ܒܬ ܐܡܪܝ ܠܐ. So ܐܗܐ ܡܙܒܘܛܐ ܝܠܗ ܐܗܐ ܐܫܘܪ ܐܠܗܐ، ܝܠܗ ܐܗܐ ܐܫܘܪ ܐܠܗܐ، ܐܗܐ ܐܠܗܐ ܕܝܠܗ ܗܡܙܘܡܐ ܡܢ ܢܘܚ. ܘܙܐ ܐܚܢܢ ܐܬܘܪ̈ܝܐ ܩܐ ܕܐܗܐ ܩܫܬܐ ܡܘ ܩܪܚ ܠܗ؟ ܩܪܚ ܠܗ ܩܫܬܝ ܡܪܢ، ܝܢ ܩܫܬܐ ܕܐܠܗܐ. ܐܢܓܠܣܢܝܐ ܝܠܗ ܐܡܪܝ ܠܗ rainbow، ܝܢ ܐܡܪܝ ܠܗ ܒܚܒܪ̈ܢܐ ܡܠܬ̈ܐ ܐܚܪ̈ܢܐ ܩܠܐ، ܣܒܒ ܠܐ ܝܕܥܝ what's going on. ܚܙܝ ܚܕܟܡܐ colors، ܡܝܠܐ، ܣܡܘܩܐ، ܙܪܕܐ، ܚܫܒܝ ܚܕ ܪܢܓܐ ܝܠܗ ܚܕ ܕܢܐ ܡܚܝܐ ܝܠܗ ܠܝ ܕܪܢܓܐ ܓܘ ܫܡܝܐ. ܠܐ ܝܕܥܝ ܡܣܠܐ ܡܘܕܝ ܝܠܗ. So ܐܠܗܐ ܒܐܡܪܐ ܝܠܗ ܟܠ ܐܝܡܢ ܕܚܙܝܬܘܢ ܐܗܐ ܩܫܬܐ، ܗܘ ܒܓܢܗ ܒܐܡܪܐ ܝܠܗ، ܒܐܡܪܐ ܐܢܐ ܒܬ ܬܚܪܢ ܠܩܘܠܝ ܥܡܘܟܘܢ. ܝܥܢܝ ܟܠ ܐܝܡܢ ܒܚܙܝܐ ܝܘܬ ܚܕܐ ܩܫܬܐ ܡܪܢ ܐܠܗܐ ܐܝܟܐ ܕܝܠܗ، ܒܬܚܪܐ ܝܠܗ ܗܘ ܩܘܠܐ ܕܝܗ ܡܢ ܒܪܢܫܘܬܐ. ܒܐܡܪܐ ܩܫܬܝ ܡܘܬܒܐ ܠܝ ܒܥܢܢܐ، ܩܫܬܝ ܡܘܬܒܐ ܠܝ ܓܘ ܥܝܒܬ̈ܐ، ܘܗܘܝܐ ܢܝܫܢܩܐ ܕܩܘܠܐ ܒܝܠܝ ܘܒܝܠ ܐܪܥܐ، ܘܗܘܝܐ ܟܕ ܥܝܒܢܢ ܥܢܢܐ، ܥܝܒܢܢ ܠܥܝܒܬ̈ܐ. ܐܝܡܢ ܥܝܒܬ̈ܐ ܥܝܢܢܝ، ܒܬ ܚܙܝܬܘܢ ܕܘܢܝܐ ܟܡܐ ܫܦܝܪܬܐ ܝܗܘܝܐ، ܐܗܐ ܩܫܬܐ ܕܡܪܢ ܒܬ ܚܙܝܬ ܠܗ. So ܐܚܟܝ ܓܘ ܠܫܢܐ ܐܬܘܪܝܐ ܕܝܠܗ ܠܫܢܐ ܕܐܠܗܐ، ܝܕܥܚ ܠܗ ܡܥܢܝܐ ܕ rainbow، rainbow ܕܐܢܓܠܣܢܝܐ ܩܪܝ ܠܗ، ܝܠܗ ܩܫܬܝ ܡܪܢ. ܐܠܗܐ ܒܐܡܪܐ ܩܫܬܝ، ܩܫܬܝ ܕܡܪܝܐ ܝܠܗ. ܐܢ ܐܝܬܢ ܓܘܘܟܘܢ ܚܕ ܕܢܐ ܡܨܐ ܐܗܐ ܡܢܕܝ ܡܦܪܡ ܠܗ ܩܐ ܕܝܝ ܒܚܕܐ ܐܘܪܚܐ ܐܚܪܬܐ، please call me. ܡܘܣܓܘܢ ܐܢܐ ܒܚܠܛܐ ܝܘܢ. So ܐܗܐ ܝܠܗ fact number 10 ܝܠܗ. ܐܢܝ facts ܓܪܓ ܐܚܢܢ ܐܬܘܪ̈ܝܐ ܬܚܪܚ ܠܗܘܢ ܘܒܗܝܟ ܥܕܢܐ ܠܐ ܡܢܫܚ ܠܗܘܢ. ܐܙܠܚ ܠܕܐܗܐ ܩܛܥܐ ܕfact number 11 ܕܢܒܘܟܕܢܨܪ. ܡܦܪܡܢ ܩܐ ܕܝܘܟܘܢ ܩܕ ܐܝܬܢ ܪܒܐ ܫܘܚܠܦ̈ܐ ܡܝ̈ܐ. Actually, what happened ܓܘ ܡܕܢܚܐ ܡܨܥܝܐ، ܕܠܢܐܝܬ ܠܡܠܟ ܡܠܟܘܬܐ ܕܐܫܘܪ̈ܝܐ، ܘܡܘܕܝ ܝܠܗ ܦܝܫܐ ܟܬܝܒܐ ܒܘܬ ܐܫܘܪ̈ܝܐ ܓܘ ܕܐܗܐ ܟܬܒܐ ܕܝܗܘܕܝ̈ܐ ܟܬܝܒܐ ܝܢܐ، ܡܘ ܫܡܗ ܟܬܝܒܐ. ܓܘ ܟܬܒܐ ܕܕܢܝܐܝܠ، ܟܬܒܐ ܕܕܢܝܐܝܠ ܐܝܟܐ ܝܠܗ؟ ܡܫܟܚܢ ܩܐ ܕܝܘܟܘܢ. ܓܘ ܟܬܒܐ ܕܕܢܝܐܝܠ، ܒܚܠܝܛܘܢ ܠܝ، ܐܗܐ ܕܢܝܐܝܠ ܚܕ ܡܢ ܕܐܢܝ ܝܚܣܝܪ̈ܐ ܕܝܗܘܕܝ̈ܐ ܗܘܐ ܓܘ ܡܕܝܢܬܐ ܕܒܒܠ. ܙܐ ܡܠܟܐ ܕܝܗܘܝܩܝܡ ܓܘ ܒܒܠ ܟܡܐ ܨܦܝܝ ܗܘܝܐ ܝܢܐ ܡܢ ܕܐܢܝ ܝܗܘܕܝ̈ܐ، ܡܘܠܦܐ ܡܪܕܘܬܐ، ܟܬܒܐ ܩܕܝܫܐ ܕܝܗܘܕܝ̈ܐ ܦܝܫܠܗ ܟܬܝܒܐ ܓܘ ܒܒܠ. ܐܪܒܥܐ ܚܡܫܐ ܟܬܒ̈ܐ ܕܐܘܪܝܬܐ ܦܝܫܐ ܟܬܝܒܐ ܓܘ ܒܒܠ. ܘܐܢܝ ܡܠܟ̈ܐ ܕܐܬܘܪ̈ܝܐ، ܐܢܝ governor ܕܐܬܘܪ̈ܝܐ ܕܝܗܘܝܩܝܡ ܓܘ ܒܒܠ ܕܐܨܠܐ ܝܗܘܐ ܐܬܘܪܝܐ. ܐܦܢ ܕܐܢܝ ܐܣܘܪ̈ܝܐ ܩܪܝ ܠܗܘܢ ܒܫܡܢ̈ܐ ܒܒܠܝ̈ܐ، ܟܠܕܝ̈ܐ، ܟܠܗ ܒܚܠܛܐ. ܙܐ ܐܢܝ ܡܠܟ̈ܐ ܟܡܐ ܗܘܐ ܠܗܘܢ ܨܦܝܝ ܡܢ ܕܐܢܝ ܢܒܝ̈ܐ ܕܝܗܘܕܝ̈ܐ ܬܡܐ، ܚܙܩܝܐܝܠ ܘܕܢܝܐܝܠ ܘܐܚܪܢܐ ܫܡܗ ܡܘܕܝ ܝܗܘܐ؟ ܐܪܡܝܐ ܗܘܐ، ܚܙܩܝܐܝܠ ܘܕܢܝܐܝܠ، ܐܪܡܝܐ ܘܐܚܪܢܐ ܡܢܝ ܗܘܐ ܬܡܐ. ܐܝܬ ܗܘܐ ܠܗܘܢ ܪܒܐ ܢܒܝ̈ܐ ܓܘ عراق، ܓܘ ܐܬܪܐ ܕܒܢܝ̈. ܐܝܢܐ ܐܢܝ ܢܒܝ̈ܐ ܗܘܐ ܠܗܘܢ ناكر جميل، ܗܘܐ ܠܗܘܢ ܣܪܘܢܐ ܕܨܦܝܘܬܐ ܕܐܫܘܪ̈ܝܐ. ܚܕܟܡܐ ܡܢܝܗܝ ܗܠܒܬ ܨܦܝܝ ܒܟܬܒܐ ܕܐܫܘܪ̈ܝܐ، ܡܚ ܕܗܘ ܕܢܝܐܝܠ. ܐܝܢܐ ܐܚܪܢܐ ܗܘܐ ܠܗܘܢ ܣܪܘܢܐ ܕܨܦܝܘܬܐ. ܗܕܝܐ ܓܘ ܗܩܝܬܐ ܕܝܗܘܕܝ̈ܐ، ܗܩܝܬܐ ܕܡܠܟܐ ܢܒܘܟܕܢܨܪ، ܕܢܝܐܝܠ ܗܩܘܝܐ ܝܠܗ entirely different ܠܡܘܕܝ actually ܡܘܕܝ ܝܠܗ ܩܘܡܐ ܝܠܗ ܓܘ ܒܒܠ. ܓܘ ܟܬܒܐ ܕܕܢܝܐܝܠ، ܐܗܐ ܡܠܟܐ ܢܒܘܟܕܢܨܪ ܦܝܫܐ ܝܠܗ portray ܥܒܝܕܐ ܐܝܟ ܚܕ ܐܢܫܐ ܕܪܩܘܒܠ ܕܐܠܗܐ. ܚܕ ܗܕܟܐ ܦܝܫܐ ܗܘܐ influence ܥܒܝܕܐ ܒܝܕ ܐܢܝ ܟܠܕܝ̈ܐ ܕܝܗܘܘ ܬܡܐ ܐܢܐ ܚܪܫܟܪ̈ܐ، ܩܕ ܡܘܢܫܝ ܗܘܐ ܗܝܡܢܘܬܗ ܒܐܫܘܪ ܐܠܗܐ، ܓܘ ܒܒܠ ܩܪܝ ܠܗ ܡܪܕܘܟ. ܡܪܕܘܟ ܝܗܘܐ ܩܢܘܡܐ ܬܪܝܢܐ ܕܐܫܘܪ ܐܠܗܐ. ܗܕܝܐ Assyriologists ܟܠܗ ܒܝܕܥܝܐ ܝܢܐ ܩܕ ܡܪܕܘܟ ܝܗܘܐ ܐܫܘܪ، ܝܗܘܐ ܩܢܘܡܐ ܬܪܝܢܐ ܕܐܫܘܪ. ܩܪܢ ܩܐ ܕܝܘܟܘܢ ܓܘ ܐܘܪܝܬܐ ܡܘܕܝ ܝܠܗ ܟܬܝܒܬܐ ܒܘܬ ܢܒܘܟܕܢܨܪ. ܒܬܪ ܗܕܐ Frederick Delsach ܡܘܫܟܚܐ ܝܠܗ ܐܠܘܟܐ ܓܘ ܒܒܠ، exactly ܗܪ ܗܝ ܗܩܝܬ ܝܠܗ. ܐܝܢܐ ܚܙܝܡܘܢ ܕܐܟܝ ܦܝܫܬܐ ܝܠܗ ܗܘܩܝܬܐ ܒܐܬܘܪ̈ܝܐ ܕܝܢܐ ܟܬܝܒܐ ܠܕܗܝ ܠܘܚܐ. And make your mind. Professor Delsach ܒܐܡܪܐ ܝܠܗ ܡܢ ܙܥܘܪܘܬܢ، ܒܐܡܪܐ ܝܠܗ، ܓܘ ܡܕܪܣܐ ܓܘ Germany، ܐܚܢܢ ܦܝܫܐ ܝܘܚ ܡܘܩܪܝܐ ܡܢ ܟܬܒܐ ܢܒܝܐ ܕܢܝܐܝܠ، ܕܐܟܝ ܐܗܐ ܡܠܟܐ ܕܚܘܟܡ ܠܗ ܓܘ ܒܒܠ، ܫܘܪܐ ܠܗ ܒܚܕܪܐ ܥܠ ܓܪܐ ܕܩܨܪ ܕܝܗ، ܡܢ ܒܬܪ ܪܒܐ ܗܡܙܘܡܐ ܝܠܗ ܒܙܪܝܦܘܬܐ ܒܘܬ ܡܕܝܢܬܐ ܕܒܒܠ ܕܝܠܗ ܟܠܝܐ، ܝܥܢܝ ܢܒܘܟܕܢܨܪ ܟܠܝܐ ܝܠܗ ܥܠ ܓܪܐ ܕܒܝܬܗ، ܒܫܩܠܐ ܝܠܗ ܫܘܗܪܐ ܒܡܕܝܢܬܐ ܕܒܒܠ ܕܝܠܗ ܗܘ ܒܢܝܗ. ܘܐܡܪܐ ܕܐܗܐ ܥܕܢܐ ܕܝܗܘܐ ܟܠܝܐ، ܗܠܒܬ ܕܢܝܐܝܠ، ܓܘ ܟܬܒܐ ܕܕܢܝܐܝܠ ܐܡܪܐ ܕܐܗܐ ܥܕܢܐ ܕܝܗܘܐ ܟܠܝܐ ܥܠ ܓܪܐ ܕܒܝܬܗ، ܩܒܘܠܐ ܝܠܗ ܚܕ ܢܒܝܘܬܐ ܡܢ ܐܠܗܐ، ܩܕ ܢܒܘܟܕܢܨܪ ܐܬܢ ܕܦܐܫ ܛܪܝܕܐ ܡܢ ܫܘܬܦܘܬܐ ܕܒܪܢܫܘܬܐ ܡܕܝܢܬܐ ܕܒܒܠ، ܒܬ ܚܝܬ ܓܘ ܒܪܝܐ ܡܟ ܚܝܘܢ، ܘܒܬܪ ܗܕܐ، ܓܘ ܗܩܬܐ ܕܕܢܝܐܝܠ، ܢܒܝܐ ܕܢܝܐܝܠ، ܗܩܘܝܐ ܝܠܗ ܩܕ ܕܐܟܝ ܢܒܘܟܕܢܨܪ بالفعل ܦܝܫܐ ܝܠܗ ܪܘܦܐ ܓܘ ܒܪܝܐ ܘܒܐܟܠܐ ܝܠܗ ܓܠܐ ܡܢ ܥܙ̈ܐ ܘܛܠܘܠܐ ܡܢ ܫܡܝܐ ܘܐܡܪܐ، ܡܨܝܬ̈ܐ ܥܠ ܦܓܪܗ ܗܘܝܐ ܝܢܐ ܡܟ ܦܪܐ ܕܢܫܪܐ، ܘܛܦܪ̈ܬܐ ܕܐܝܕܗ ܗܘܝܐ ܝܢܐ ܡܟ ܛܦܪ̈ܬܐ ܕܣܦܪ̈ܐ. ܝܥܢܝ ܚܒܪܐ ܗܘܐ ܕܘܢܐ ܚܝܘܢ ܢܒܘܟܕܢܨܪ. ܩܢܐ ܩܐ ܕܝܘܟܘܢ ܒܠܫܢܐ ܐܬܘܪܝܐ ܡܘܕܝ ܟܬܝܒܐ ܓܘ ܟܬܒܐ ܩܕܝܫܐ. ܐܚܟܝ ܓܘ ܡܘܕܝ ܦܣܘܩܐ ܝܗܘܐ؟ 29. 29 ܟܐ ܝܠܗ؟ 29. ܟܠܗ ܡܛܠܥ ܥܠ ܢܒܘܟܕܢܨܪ ܡܠܟܐ، ܒܚܪܬܐ ܕܝܪܚܐ ܕ12، ܥܠ ܥܡܪܬܐ ܕܡܠܟܐ ܕܒܒܠ ܒܚܕܪܐ ܗܘܐ. ܢܒܘܟܕܢܨܪ ܕܘܢܐ ܥܠ ܓܪܐ ܕܒܝܬܗ ܒܚܕܪܐ ܗܘܐ، ܥܠ ܥܡܪܬܐ ܕܡܠܟܘܬܐ ܕܒܒܠ ܒܚܕܪܐ ܗܘܐ. ܓܘܘܒ ܠܗ ܡܠܟܐ ܘܐܡܝܪܗ: ܠܐ ܝܠܗ ܐܗܐ ܒܒܠ ܓܘܪܬܐ ܕܐܢܐ ܒܢܝܐ ܠܝ ܠܒܝܬܐ ܕܡܠܟܘܬܐ ܒܙܪܒܐ ܕܚܝܠܝ؟ ܝܥܢܝ ܗܘ ܢܒܘܟܕܢܨܪ ܕܝܗܘܐ ܪܘܚܩܢܐ ܡܢ ܐܠܗܐ، ܒܐܡܪܐ ܒܙܪܒܐ ܕܐܝܕܝ ܝܢ ܒܚܝܠܐ ܕܐܝܕܝ ܐܢܐ ܐܗܐ ܒܒܠ ܗܕܟܐ ܫܦܝܪܬܐ ܒܢܝܐ ܠܝ، ܕܐܢܐ ܒܢܝܐ ܠܝ ܠܒܝܬܐ ܕܡܠܟܘܬܐ ܒܙܪܒܐ ܕܚܝܠܝ ܘܠܐܝܩܪܐ ܕܙܪܝܦܘܬܝ. ܗܫ ܗܡܙܡܢ ܒܦܘܡܐ ܕܡܠܟܐ، ܗܠܐ ܡܠܟܐ ܢܒܘܟܕܢܨܪ ܠܐ ܦܪܩܐ ܡܢ ܗܡܙܡܬܗ، ܒܐܡܪܐ ܩܠܐ ܡܢ ܫܡܝܐ ܢܦܠ ܠܗ ܐܠܘܟ، ܒܐܡܪܐ ܝܘܢ: ܢܒܘܟܕܢܨܪ ܡܠܟܐ، ܡܠܟܘܬܐ ܥܒܪܗ ܡܢܘܟ. ܝܥܢܝ ܥܕܢܘܟ ܡܛܐ ܠܗ ܐܚܪܢܐ، ܦܪܩ ܠܗ ܡܣܠܐ ܕܝܘܟ. ܟܕ ܢܒܘܟܕܢܨܪ ܗܕܟܐ ܒܝܩܪܐ ܒܓܢܗ ܕܝܠܗ ܒܢܝܗ، ܒܐܡܪܐ ܡܢܓܣܬܢ ܩܠܐ ܒܐܬܝܐ ܝܠܗ ܡܢ ܫܡܝܐ ܥܠ ܢܒܘܟܕܢܨܪ ܟܕ ܒܐܡܪܐ: ܡܠܟܐ، ܡܠܟܘܬܐ ܥܒܪܗ ܡܢܘܟ. ܡܢ ܐܢܫ̈ܐ ܒܬ ܛܪܕܝ ܠܘܟ، ܝܥܢܝ ܐܢܫ̈ܐ ܒܬ ܛܪܕܝ ܠܘܟ ܡܢ ܒܒܠ. ܘܥܡ ܚܝܘܢ ܕܒܪܝܐ ܥܡܪܘܟ، ܝܥܢܝ ܒܬ ܥܡܪܬ، ܝܥܢܝ ܒܚܝܬ ܡܢ ܚܝܘܢ ܒܪܝܐ. ܓܠܐ ܐܝܟ ܬܘܪܐ ܒܬ ܡܐܟܠܝ ܠܘܟ، ܘ70 ܥܕܢܐ ܒܬ ܥܒܪܝ ܥܠܘܟ، ܗܠ ܕܝܕܥܬ ܕܚܟܘܡܐ ܝܠܗ ܥܠܝܐ ܒܡܠܟܘܬܐ ܕܐܢܫ̈ܐ، ܘܠܘܢ ܒܣܡܐ ܝܠܗ ܟܐ ܝܗܒܠ ܠܗ. ܝܥܢܝ ܒܬ ܐܟܠܬ ܓܠܐ ܡܢ ܚܝܘܢܐ ܗܠ ܕܦܪܡܬ ܩܕ ܐܠܗܐ ܐܗܐ ܫܘܠܐ ܕܒܒܠ ܡܘܝܘ ܝܠܗ ܘܙܪܝܦܘܬܐ ܕܝܗ ܗܕܟܐ ܡܣܠܐ. ܒܐܡܪܐ ܗܠ ܕܝܕܥܬ ܕܚܟܘܡܐ ܝܠܗ ܥܠܝܐ، ܐܢܫܐ ܥܠܝܐ ܒܡܠܟܘܬܐ ܕܐܢܫ̈ܐ، ܘܠܡܢ ܒܣܡܐ ܝܠܗ ܠܐ ܝܗܒܠ ܠܗ. ܒܗܝ ܣܥܬ ܗܡܙܡܢ ܬܘܡܡ ܠܗ ܥܠ ܢܒܘܟܕܢܨܪ. ܝܥܢܝ ܗܠܐ ܐܠܗܐ ܠܐ ܦܪܝܩܐ ܡܢ ܗܡܙܡܬܗ ܢܒܘܟܕܢܨܪ، ܐܢܫ̈ܐ ܒܐܬܝܐ ܝܢܐ ܒܫܩܠܐ ܢܒܘܟܕܢܨܪ ܒܐܝܕܗ ܒܐܩܠܗ، ܒܕܪܝܐ ܝܢܐ ܓܘ ܒܪܝܐ، ܠܕܢܓܝ ܒܢ ܒܒܠ ܠܐ ܝܠܗ، ܠܕܢܓܝ ܒܢ ܪܡܕܝ، نجف، كربلاء، ܠܕܢܓܝ ܒܢ ܒܕܪܝܐ ܝܢܐ. ܒܗܝ ܣܥܬ ܗܡܙܡܢ ܬܘܡܡ ܠܗ ܥܠ ܢܒܘܟܕܢܨܪ، ܘܡܢ ܐܢܫ̈ܐ ܦܝܫ ܠܗ ܛܪܝܕܐ، ܘܓܠܐ ܐܝܟ ܬܘܪܐ ܐܟܠ ܠܗ، ܘܡܢ ܛܠܘܠܐ ܕܫܡܝܐ ܓܫܡܐ ܦܝܫ ܠܗ ܡܘܬܪܝܐ، ܗܠ ܣܥܪܐ ܐܝܟ ܢܫܪܐ ܓܘܪܘܣ ܠܗ، ܝܥܢܝ ܡܨܬܐ ܐܝܟ feather، ܩܡ ܠܗܘܢ ܥܠܗ ܐܝܟ ܢܫܪܐ، ܘܛܦܪܬܗ ܐܝܟ ܛܝܪܐ. ܘܒܚܪܬܐ ܕܝܘܡܢ̈ܐ ܐܗܐ ܢܒܘܟܕܢܨܪ ܥܝܢܝܗܝ ܠܫܡܝܐ ܡܘܪܡܐ ܠܗ، ܘܒܚܪܬܐ ܕܝܘܡܢ̈ܐ ܐܢܐ، ܢܒܘܟܕܢܨܪ ܠܐܟܐ ܒܐܬܝܐ ܝܠܗ ܓܘ ܡܣܠܐ، ܒܐܡܪܐ ܒܚܪܬܐ ܕܝܘܡܢ̈ܐ ܐܢܐ ܢܒܘܟܕܢܨܪ ܥܝܢܝ ܠܫܡܝܐ ܡܘܪܡܐ ܠܝ، ܡܛܛ ܠܗ، ܘܝܕܥܬܝ ܥܠܝ ܕܥܪܗ، ܘܠܥܠܝܐ ܒܘܪܟ ܠܝ، ܘܠܚܝܐ ܕܠܥܠܡܐ ܫܘܒܚ ܠܝ، ܘܩܪܝ ܠܗܘ ܕܚܘܟܡܐ، ܚܘܟܡܐ ܕܥܠܡ ܝܠܗ، ܘܡܠܟܘܬܗ ܥܡ ܕܪܐ ܘܕܪܐ. ܘܟܠ ܥܡܪ̈ܢܐ ܕܐܪܥܐ ܐܝܟ ܠܐ ܡܢܕܝ ܚܫܝܒܐ ܝܢܐ، ܗܘ ܕܒܣܡܐ ܠܗ ܟܐ ܥܒܕ ܒܚܝܠܬ̈ܐ ܕܫܡܝܐ. ܡܪܢ ܢܒܘܟܕܢܨܪ ܨܒܥܬܗ ܓܠܐ ܐܟܝܠܐ ܝܠܗ، ܗܘܝܐ ܝܠܗ ܡܐܟ ܬܘܪܐ، ܛܘܦܪ̈ܬܗ ܩܝܡܐ ܝܢܐ ܘܡܨܝܬ̈ܗ ܐܝܟ ܒܬܪ ܗܕܐ ܡܢܓܣ ܓܫܩܐ ܝܠܗ ܠܫܡܝܐ ܘܒܘܪܟܗ ܠܐܠܗܐ ܘܛܠܝܒܐ ܝܠܗ ܦܚܠܬܐ ܡܢܗ، ܘܐܡܣ ܐܗܐ ܗܩܬ ܠܐܟܐ ܒܕܒܪܐ ܝܠܗ. ܝܥܢܝ ܗܘ ܟܬܒܐ ܕܝܗܘܕܝ̈ܐ ܕܐܗܐ ܗܩܬ ܗܘܩܝܐ ܝܠܗ، ܗܕܟܐ ܒܙܠܡܐ ܝܠܗ ܢܒܘܟܕܢܨܪ، ܐܚܬܘܢ ܢܒܘܟܕܢܨܪ ܝܗܘܐ ܚܕ ܝܡܢ ܗܘܐ ܒܐܠܗܐ ܕܚܢܦܐ، ܘܙܝܢܐ ܡܘܝܐ ܝܠܗ ܠܝܗܘܕܝ̈ܐ، ܐܗܐ ܡܣܠܐ ܟܬܝܒܐ ܠܐܟܐ. ܦܪܕܪܝܟ ܚܝܫܐ ܝܠܗ ܩܐ ܐܩܒܠ ܢܦܠܬܐ ܝܠܗ ܐܝܕܗ ܠܠܘܚܐ ܓܘ ܒܒܠ. ܗܪ ܐܗܐ ܗܩܝܬ، ܚܙܝܡܘܢ ܕܐܟܝ ܝܠܗ ܦܝܫܬܐ ܗܘܩܝܬܐ ܒܐܬܘܪ̈ܝܐ، ܒܐܬܘܬ̈ܐ ܨܨ̈ܐ ܕܝܢܐ ܟܬܝܒܐ. ܩܪܢ ܩܐ ܕܝܘܟܘܢ. ܢܒܘܟܕܢܨܪ ܒܓܢܗ ܒܟܬܒܐ ܝܠܗ ܠܘܚܐ. ܠܐ ܝܠܗ ܚܕ ܐܢܫܐ ܐܚܪܢܐ. ܦܪܕܪܝܟ ܕܠܬܫ interviews ܥܒܕܐ ܝܠܗ ܚܕ ܠܘܚܐ، ܕܘܠܗ ܢܒܘܟܕܢܨܪ، ܠܐ ܕܢܝܐܝܠ ܢܒܝܐ ܒܟܬܒܐ ܝܠܗ ܗܩܝܬ ܢܒܘܟܕܢܨܪ. ܢܒܘܟܕܢܨܪ ܒܓܢܗ ܒܐܡܪܐ ܝܠܗ ܐܢܐ ܢܒܘܟܕܪܘܣܪ، ܫܡܐ ܐܨܠܝܐ ܢܒܘܟܕܪܘܣܪ، ܡܕܘܥܐ ܝܘܢ ܩܐ ܥܠܡܐ ܕܡܕܝܢܬܐ، ܐܡܪܐ ܝܠܗ، ܡܕܘܥܐ ܝܘܢ ܩܕ ܚܕ ܓܕܫܐ، ܚܕ ܓܘܢܚܐ ܒܬ ܩܘܡ ܥܠܢ. There shall come a Persian. ܒܬ ܐܬܐ ܚܕ ܦܪܣܝܐ، ܘܒܬ ܥܒܕ ܠܘܟܘܢ ܥܒܕ̈ܐ، and bring you into slavery. With that, before the citizens perish, he might be hunted through the desert, where neither city nor track of man could be found, but where rather wild beasts seek for their food and birds fly, with that among mountain cliffs and gorges we might wander alone. But as for me, I may encounter a happier end. ܐܚܟܝ ܐܗܐ ܝܠܗ the end of the story. ܢܒܘܟܕܢܨܪ ܒܟܬܝܒܬܐ ܕܓܢܗ ܒܐܝܕܐ ܕܓܢܗ ܐܡܪܐ ܝܠܗ، ܐܢܐ ܢܒܘܟܕܪܘܣܪ ܡܕܘܥܐ ܝܘܢ ܩܐ ܕܝܘܟܘܢ ܒܢܝ̈ ܒܒܠ، ܩܕ ܚܕ ܓܕܫܐ ܒܬ ܩܘܡ ܥܠܢ ܠܐܟܐ ܓܘ ܒܒܠ. ܐܡܪܐ ܚܕ ܦܪܣܝܐ، ܗܠܒܬ ܕܪܝܘܫ ܕܝܠܗ ܫܩܝܠܐ ܠܗ. ܗܠܐ ܠܐ ܦܪܩܐ ܢܒܘܟܕܢܨܪ ܡܢ ܙܒܢܐ ܕܚܕܟܡܐ ܝܘܡܢ̈ܐ، ܕܪܝܘܫ ܒܫܩܠܐ ܝܠܗ ܒܒܠ. ܐܡܪܐ ܝܠܗ ܚܕ ܦܪܣܝܐ ܒܬ ܐܬܐ ܒܬ ܥܒܕ ܠܘܟܘܢ ܩܘܠܐ. ܘܡܢ ܩܕܡ ܪܥܝܬܐ ܕܝܢ ܒܪܢܫܘܬܐ ܬܠܩܐ، ܐܡܪܐ ܚܕܟܡܐ ܡܢܘܟܘܢ ܐܢܫ̈ܐ ܕܡܕܝܢܬܐ ܒܬ ܦܠܛܝ ܓܘ ܒܪܝܐ، ܐܝܟܐ ܕܐܢܫ̈ܐ ܚܝܘܢ̈ܐ، wild، ܝܥܢܝ ܚܝܘܢ̈ܐ ܕܒܪܝܐ، ܒܬ ܗܘܝܬܘܢ ܛܘܝܐ ܒܬܪ ܡܐܟܘܠܬܐ، ܐܝܟܐ ܕܛܝܪ̈ܐ ܒܬ ܗܘܝ ܦܪܚܝ. ܚܕܟܡܐ ܡܢܘܟܘܢ ܒܬ ܗܘܝ ܚܕܘܪܐ، ܝܥܢܝ ܥܒܪܐ ܓܘ ܛܘܪ̈ܢܐ. ܐܡܪܐ ܐܝܬܠܝ ܗܝܒܝ ܐܩܒܠ ܕܝܝ ܒܬ ܗܘܝܐ ܒܘܫ ܡܚܕܝܢܬܐ ܡܢܘܟܘܢ. So ܗܪ ܒܫܪܝܬܐ ܢܒܘܟܕܢܨܪ ܐܡܪܐ ܝܠܗ ܕܝܗܘܐ ܚܕ ܐܢܫܐ ܕܐܠܗܐ. ܠܐ ܝܠܗ ܡܐܟ ܕܢܝܐܝܠ ܕܝܠܗ ܒܐܡܪܐ ܩܕ ܐܘܐ ܦܝܫܠܗ ܬܘܠܡܐ ܒܐܠܗܐ، ܐܝܓܗ ܐܝܡܢ ܕܝܗܘܐ ܓܘ ܒܪܝܐ ܬܘܒ ܠܗ، ܐܠܗܐ ܗܘܐ ܠܗ ܨܦܝܝ ܡܢܗ. ܢܒܘܟܕܢܨܪ ܝܗܘܐ ܗܪ ܐܢܫܐ ܕܐܠܗܐ، ܐܚܟܝ ܝܗܒܠ ܠܗ ܚܕ warning ܩܐ ܐܢܫ̈ܐ ܕܡܕܝܢܬܗ، ܩܕ ܚܕ ܓܕܫܐ ܒܬ ܩܘܡ ܠܘܟܘܢ، ܕܥܘܪܘܢ ܡܢ ܚܠܛܘܟܘܢ. ܣܒܒ ܐܝ ܥܕܢܐ ܝܗܘܐ ܐܢܝ ܟܠܕܝ̈ܐ ܢܟܪܐ ܫܟܪܐ ܚܕܟܡܐ ܦܝܫܐ ܕܝ take over ܥܒܝܕܐ ܗܘܐ ܒܝܬܐ ܡܠܟܝܐ، ܓܘ ܗܝܟܠܐ ܡܟܪܘܙܐ ܗܘܐ، ܪܚܝܩܐ ܗܘܐ ܡܢ ܐܫܘܪ ܐܠܗܐ. ܢܒܘܟܕܢܨܪ ܝܗܒܠ ܠܗ ܚܕ warning ܩܐ ܕܝܗܝ، ܐܡܪܐ ܐܠܗܐ ܒܬ ܬܠܡ ܠܢ ܝܒܐ، ܓܠܓ ܐܢܫ̈ܐ. ܣܒܒ ܐܠܗܐ ܐܢܐ ܒܝܬܐ ܝܗܒܠܗ ܩܐ ܢܒܘܟܕܢܨܪ. ܐܡܪܐ ܢܒܘܟܕܢܨܪ، ܐܝ ܢܒܘܟܕܢܨܪ، ܐܢܐ ܚܕ ܓܕܫܐ ܒܬ ܩܘܡ ܥܠܢ. ܝܫܘܥ ܩܐ ܣܛܘ ܕܐܡܪܐ ܒܬܪ ܚܕܟܡܐ ܣܥܬ̈ܐ، ܗܐ. ܐܡܪܐ ܗܕܟܐ ܒܢܝ̈ ܒܒܠ، ܒܬ ܚܕܪܝܬܘܢ ܓܘ ܒܪܝܐ، ܒܬ ܗܘܝܬܘܢ ܛܒܘܪܐ، ܛܒܝ ܒܪ ܡܐܟܘܠܬܐ. ܟܕ ܐܢܫ̈ܐ ܕܒܒܠ ܝܗܘܘ ܝܗܘܕܝ̈ܐ. ܐܢ ܡܣܠܐ ܫܘܚܠܦܘ ܝܢܐ، ܥܒܝܕܘ ܝܢܐ ܢܒܘܟܕܢܨܪ ܦܝܫܐ ܫܘܕܪܐ ܓܘ ܒܪܝܐ، ܗܘܝܐ ܡܐ ܚܝܘܢ ܓܠܐ ܒܐܟܠܐ، ܡܣܛܘ ܓܪܘܣܐ ܡܐ ܦܪܐ ܕܢܫܪܐ. ܘpunchline ܡܘܕܝ ܝܠܗ؟ ܐܡܪܐ ܐܝܬ ܠܝ ܗܝܒܝ ܡܢ ܐܠܗܐ، ܐܚܢܘܟܘܢ ܓܘ ܕܐܗܐ ܐܗܘܪ ܒܬ ܗܘܝܬܘܢ، ܐܚܢܘܟܘܢ ܠܐ ܗܡܢܢ̈ܐ ܡܥܢܝܘ ܝܠܗ، ܐܝܢܐ ܐܢܐ ܟܕ ܐܘܢ ܝܗܒܠܢ ܩܐ ܕܝܘܟ، ܐܢܐ ܗܡܘܢܐ ܒܐܫܘܪ ܐܠܗܐ، ܐܝܬ ܠܝ ܗܝܒܝ ܕܐܢܐ may I encounter a happier end، ܩܕ ܐܢܐ ܚܪܘܬܐ ܕܝܝ ܒܬ ܗܘܝܐ ܡܚܕܝܢܬܐ. ܐܢܐ ܐܡܝܪܢ ܩܐ ܕܝܘܟܘܢ، ܐܢܐ 26 ܕܝܢ، ܟܠ ܣܦܪ ܚܝܘܬܐ ܕܐܢܐ governor، ܐܢܐ ܡܠܟ̈ܐ ܕܝܢܐ ܚܟܡܐ ܓܘ ܒܒܠ، ܪܒܐ ܡܢܗ ܒܟܬܒܐ ܝܢܐ ܐܡܪܐ ܝܢܐ ܐܚܢܢ أصلا ܝܠܗ ܐܨܠܐ ܐܫܘܪܝܐ. ܚܕ ܡܢܗ ܐܡܪܐ ܐܢܐ ܝܡܝ ܝܠܗ ܡܢ ܢܝܢܘܐ. ܢܒܘܢܝܕܣ ܗܘ ܡܠܟܐ ܐܚܪܝܐ، renounce ܥܒܕܐ ܝܠܗ ܐܢܐ ܟܠܕܝ̈ܐ. ܒܕܪܐ ܝܠܗ ܠܐܨܠܗ ܐܫܘܪܝܐ، ܗܝܟܠܐ ܕܐܫܘܪ ܦܬܚܘ ܠܗ ܓܘ ܒܒܠ، ܠܫܢܐ ܐܫܘܪܝܐ ܡܝܬܘܝܐ ܝܠܗ، ܚܕܐ ܓܗܐ ܐܚܪܬܐ ܚܕܘܬܘ ܝܠܗ. So ܐܢܐ ܢܒܘܟܕܢܨܪ ܕܐ ܝܗܘܐ ܗܡܢܢܐ ܒܐܠܗܐ. ܐܝܓܗ ܚܙܐ ܠܗ ܥܠܡܐ ܕܝܗ ܐܢܐ ܟܠܕܝ̈ܐ ܐܗܐ ܓܪܓ ܕܐ ܬܡܐ، ܝܗܒܐ ܠܗ ܚܕ warning. ܐܝܢܐ ܚܙܝܡܘܢ ܓܘ ܕܢܝܐܝܠ ܕܐܟܝ ܝܠܗ ܡܣܠܐ ܫܘܚܠܦܐ ܒܟܠܕܝ̈ܐ. ܐܗܐ professor ܐܡܪܐ ܝܠܗ، Who could fail to observe here that the Hebrew writer has freely altered the Babylonian legend, especially since in verse 19 he lets it clearly be seen that he was quite well acquainted with its original wording? ܐܗܐ professor ܐܡܪܐ ܝܠܗ، ܐܡܪܐ ܡܢܝ ܡܢܢ ܠܐ ܚܙܐ ܠܗ ܐܗܐ ܣܪܣܬܘܬܐ، ܩܕ ܟܬܒܐ ܝܗܘܕܝܐ ܕܝܠܗ ܟܬܝܒܐ ܐܗܐ ܚܩܐ ܓܘ ܚܕܬܐ، ܫܘܚܠܦܘ ܠܗ ܐܗܐ ܚܘܡܨܐ، ܐܗܐ ܚܩܐ ܕܩܘܡܬܐ ܝܠܗ ܓܘ ܒܒܠ، ܕܝܠܢܐܝܬ ܟܕ ܓܘ ܕܐܗܐ ܟܬܝܒܬܐ ܡܕܘܥܐ ܝܠܗ، ܡܙܒܘܛܐ ܝܠܗ ܩܕ ܐܗܐ ܠܘܚܐ ܕܢܒܘܟܕܢܨܪ ܕܝܠܗ ܟܬܝܒܐ ܟܬܝܒܬܐ ܕܐܝܕܗ، ܗܘ ܟܬܒܐ ܝܗܘܕܝܐ ܐܗܐ ܕܢܝܐܝܠ ܚܙܝܘ ܝܠܗ. ܚܙܝܘ ܝܠܗ ܐܝܢܐ ܫܘܚܠܦܘ ܠܗ ܠܦܘܬ ܡܚܒܬܐ ܕܝܗ. ܣܒܒ ܠܐܟܐ ܕܢܝܐܝܠ ܢܒܝܐ ܗܩܘܝܐ ܝܠܗ ܒܘܬ ܢܒܘܟܕܢܨܪ ܕܝܠܗ ܟܠܝܐ ܥܠ ܓܪܐ ܕܒܝܬܐ، ܕܝܠܗ ܗܘ ܝܗܒܠ warning. ܡܒܝܘܢܐ ܐܗܐ ܠܘܚܐ، ܐܗܐ ܟܬܝܒܬܐ ܕܢܒܘܟܕܢܨܪ، ܝܥܢܝ ܗܘ ܝܠܗ ܬܡܐ ܫܡܝܥܐ ܝܠܗ ܢܒܘܟܕܢܨܪ ܥܠ ܓܪܐ ܦܩܘܕܐ ܩܐ ܐܢܫ̈ܐ. ܐܝܢܐ ܐܝܡܢ ܕܝܠܗ ܟܬܝܒܐ ܐܗܐ ܚܩܐ، ܟܬܝܒܐ ܝܠܗ ܠܝܘܬܪܢܐ ܕܝܗܘܕܝܘܬܐ. ܣܪܣܬܘܬܐ fact 11. ܠܐ ܡܢܫܝܬܘܢ ܠܗ ܐܝܐ. ܐܢ ܣܪܣܬܘܝܬ̈ܐ ܐܚܪ̈ܢܐ ܒܕ ܝܗܒܢ ܩܐ ܕܝܘܟܘܢ ܓܘ ܚܘܪܙܢ ܩܕܡ. ܣܒܒ ܚܬܡܐ ܝܠܗ ܚܘܪܙܢ، ܥܕܢܐ ܦܪܩܐ ܝܠܗ. ܐܝܬ ܠܝ ܒܬ ܗܘܝܬܘܢ ܥܡܢ ܓܘ ܕܐܢܝ ܡܠܦܢܘܝܬ̈ܐ. ܐܢܐ ܩܫܝܫܐ ܕܐܬܝ ܠܐܟܐ، ܩܫܐ ܓܢܪ ܠܙܪ، ܘܐܢܐ ܐܚܘܢܘ̈ܬܢ ܐܚܪ̈ܢܐ ܡܟܪܙܝ ܡܢ ܟܬܒܐ ܩܕܝܫܐ ܒܘܬ ܗܝܡܢܘܬܐ. ܐܢܐ ܡܟܪܙܢ ܩܐ ܕܝܘܟܘܢ ܒܘܬ ܐܘܡܬܢܝܘܬܢ ܘܕܐܟܝ ܐܢܝ ܢܘܟܪ̈ܝܐ ܒܠܒܛܘ ܝܢܐ ܬܫܥܝܬܢ ܥܕܬܢܝܬܐ ܘܐܘܡܬܢܝܬܐ ܘܣܦܪܝܬܐ. ܐܝܬ ܠܝ ܒܬ ܬܟܪܝܬܘܢ ܡܣܠܐ. ܗܘܝܬܘܢ ܪܒܐ ܣܡܝܩܐ ܓܘ ܫܝܚܬܘܟܘܢ ܡܢ ܐܬܘܪ̈ܝܐ، ܡܣܝܬܘܢ ܒܠ ܓܢܘܟܘܢ، ܚܡܝܬܘܢ ܒܝܬ ܢܗܪܝܢ ܓܘ ܠܒܘܟܘܢ، ܦܘܫܘܢ ܒܫܠܡܐ، ܚܝܬܘܢ. ܪܒܐ ܛܘܦܢ̈ܐ ܒܟܝܢܐ ܘܚܝܫܐ ܠܐ ܝܢܐ ܡܨܝܐ ܕܫܡܛܝ، ܕܐܝܬܘܬܐ ܡܩܘܝܢ̈ܐ ܫܒܩܐ ܝܠܗ ܒܢܝ̈ ܐܘܡܬܢ ܓܡܥܝ. ܣܒܒ ܕܝܘܚ ܐܫܘܪ̈ܝܐ، ܒܢܘܢ̈ܐ ܕܚܕ ܐܘܡܬܐ ܢܝܢܘܝܐ، ܠܝܬ ܦܪܩܘܬܐ ܒܝܠ ܠܡܨܝ، ܦܪܫܝ ܠܢ ܟܡܐ ܕܗܘܚ ܚܝ̈ܐ. ܠܝܬ ܦܪܩܘܬܐ ܒܝܠ ܠܡܨܝ، ܦܪܫܝ ܠܢ ܟܡܐ ܕܗܘܚ ܚܝ̈ܐ. ܡܢܕܪܫ ܩܐ ܕܘܢܝܐ ܩܕ ܝܘܚ ܚܪܘܟܐ ܒܚܕ ܦܓܪܐ ܚܝܐ. ܡܐܠܦ̈ܐ ܕܫܢ̈ܐ ܘܫܡܫܐ ܢܝܠܐ، ܣܪܩܐ ܠܕܘܢܝܐ ܕܐܟܝ ܡܓܢܝܠܗ، ܝܢ ܬܓܪ̈ܐ ܕܫܡܐ ܒܥܝ، ܐܘܡܬܐ ܛܠܩܐ ܛܝܦ ܥܒܕܝܠܗ. ܝܢ ܬܓܪ̈ܐ ܕܫܡܐ ܒܥܝ، ܐܘܡܬܐ ܛܠܩܐ ܛܝܦ ܥܒܕܝܠܗ. ܩܕ ܟܠܚ ܓܘ ܦܬܐ ܕܐܢܝ ܛܘܦܢ̈ܐ ܚܕ̈ܬܐ ܐܬܝܢ̈ܐ، ܗܝܡܘܢ ܟܠܚ.